ངེ་གཅེས་པའི་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཡང་གསར་སྤེལ་པ་ཨི་ཀ་སྐྱོད་དེ་ཡོད་མཁན་ཉེ་ཞ་ཚང་མ་ཐུགས་རྗེ་ཆེ། ད་ལན་ཨི་གསར་སྤེལ་བརྒྱུད་དེ་བྷ་ར་ཏི་ཡ་ཇ་ན་ཏཱ་པར་ཊི་ཡང་ན་BJP་ཕྱོགས་ནས་ད་ལན་ནས་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་འདེམས་བསྐོ་ཐེངས་དྲུག་པའི་སྐབས་ལ་ང་ཞ་མི་མང་སི་མདུན་ལ་འོས་བསྡུའི་སྐུལ་མའི་ཐོག་ག་ཡང་ན་ཨི་ལེག་ཤན་ཀེམ་པེན་ནི་ཕི་ཡ་མཇལ་ལེ་ནང་ཡོད་དེ་ནོག། དང་དེ་ནས་ཡུལ་གང་སོང་ཚང་མའི་ནང་ང་། ཡང་ཨི་ཨི་ལེག་ཤན་ནི་ནང་ང་མི་མང་སི་མདུན་ལ་ཡར་རྒྱས་སི་དོན་རྩ་སྣ་ཚོགས་ཤིག་ཁུར་ཏེ་ང་ཞ་མཇལ་ལ་ནོག། ཡང་དེའི་སྐབས་སྤེ་ཀ་བྷ་ར་ཏི་ཡ་ཇ་ན་ཏཱ་པར་ཊི་ཡང་ན་BJP་ཕྱོགས་ནས་ཡོང་ཅེས་ཅན་ནི་ལོ་ལྔ་བའི་ནང་ང་རང་སྐྱོང་ཚོགས་པའི་ནང་ང་རང་སྐྱོང་ཚོགས་པ་བརྒྱུད་དེ་དེ་ནས་མི་མང་སི་ཐུགས་འདོད་ནང་བཞིན་ག་ཟུག་ཞིག་ཞབས་ཏོག་ཞུ་ཅེས་ཡོད། ལ་དྭགས་སི་ཕྱི་ནང་གསང་གསུམ་མི་ཡར་རྒྱས་ནང་འབྲེལ་ཏེ་ལ་དྭགས་སི་ངོ་རྟགས་ནང་རིག་གཞུང་སྲུང་སྐྱོབ་ནང་འབྲེལ་ཏེ་ལ་དྭགས་སི་སྲིད་དེ་དོན་རྩ་ཀུན་འགན་ལ་འཁྱེར་ཅེས་ནང་འབྲེལ་ཏེ་དེ་ཐོག་ག་དེ་ནས་ཨི་ལེག་ཤན་མེ་ནི་ཕེ་སི་ཊོ་ཡང་ན་ང་ཏང་ངི་ལས་འཆར་རི་གསལ་བསྒྲགས་ཞུས་ཏེ་ལོ་ལྔའི་ནང་ང་ལས་ཅི་ཅི་ཅོ་ཅེས་ཨིན་དེ་གུན་ནི་ཁྱབ་བསྒྲགས་ཡང་ན་གསལ་བསྒྲགས་དེ་རིང་ཀ་ཚིར་ཀ་ནང་བཞིན་ཅོ་ཅེས་ཨིན། ངས་ཨི་གུན་ཞིབ་གསལ་ཅོས་སེ་ཞུས་སང་སྔན་ལ་དེ་ནས་ཨི་ཀ་བྷ་ར་ཏི་ཡ་ཇ་ན་ཏཱ་པར་ཊི་ཌིས་ཊ੍రిག་ལེ་པྲེ་སི་ཌེནཊ་བྷ་ར་ཏི་ཡ་ཇ་ན་ཏཱ་པར་ཊི་ཌིས་ཊ੍రిག་ཟངས་དཀར་རི་པྲེ་སི་ཌེནཊ་ནང་དེ་ནས་ང་ཞའི་སི་ནི་ཡར་ལས་བྱེད་པ་གུན་བཞུགས་ཏེ་ཡོད་དེ་ནོག། དེ་ནས་ཚང་མའི་མདུན་ལ་དེ་ནས་མི་མང་སི་མདུན་ལ་དེ་ནས་ང་ཞའི་ལས་འཆར་རི་གསལ་བསྒྲགས་ཀྱི་ང་ཏང་ངི་ཨི་བོའི་གདམ་ཁ་སྤྲོད་ལེན། 2020་ལོའི་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྐབས་དེ་ནས་སྤེལ་བའི་མ་འོངས་པའི་ལས་འཆར་རི་གསལ་བསྒྲགས་པོ་དག་ས་ཨི་ཀ་ང་ཏང་པེམ་ཕ་ལེཊ་ཙོགས་ལ་དེབ་གཉིས་ཅོས་ཏེ་ཡོད་ཇུ། ཨི་བོ་གཅིག་པོ་ང་ཏང་ཨིང་ལིཤ་ན་ཡོད་དེ་ནོག། གཅིག་པོ་ང་ཏང་རང་སྐད་ལ་དྭགས་སི་ང་ཏང་བོད་ཡིག་གི་སྐད་ཡིག་ན་ཡོད་དེ་ནོག། སྐྱོད་པ་ངས་མི་མང་ལྷན་རྒྱས་ལ་ཞུ་བ་ཕུལ་ལེན་རེ་རེ་ནང་རེ་རེ་དེ་ནས་ཀ་སྐད་ཡིག་པའི་ནང་ཉེ་ཞའི་གཟིགས་ཉིན་སྤྲོ་ནང་གཟིགས་ས་མཛད་ཞུས་ཏེ། དེ་ནས་ངས་མདོར་བསྡུས་མདོར་བསྡུས་ཅོས་སེ་ཞུ་ཡོད་ན། དེ་ནས་ཨི་མེ་ནི་ཕེ་སི་ཊོ་བའི་ནང་ཁུག་ག་ཨི་ལས་འཆར་གསལ་བསྒྲགས་པའི་ནང་ཁུག་ག་དོན་ཚན་ཆེན་མོ་13་དེ་ནས་ང་ཞའི་བགོས་ཏེ་ཡོད། ཡང་དེ་13་མའི་ནང་ཁུག་པ་ནང་གསེས་སི་ལེའུ་ཚུལ་ལ་ཡང་ནང་གསེས་སི་གནད་དོན་ནི་ཚུལ་ལ་དེ་ནས་མང་པོ་ཞིག་ང་ཏང་ངི་བོར་ཏེ་ཡོད་དེ་ནོག། ངས་རེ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 ་ཅོས་སེ་ཞུ་ཡིན། Political Empowerment of Ladakh ཡང་ན་ལ་དྭགས་སྲིད་དེ་ཐོག་ནས་ཡར་རྒྱས་ཀ་ཚུགས་པ་ཁྱེར་ཅེས་ཨིན་ཞུ་མཁན་པའི་ཀ། ང་ཏང་ངི་རྩ་ཁྲིམས་སི་སྲུང་སྐྱོབ་མ་དོན་རྩ་ཆེན་མོ་ནོག། དེ་བོའང་སིགས་ཤེ་ཌུལ་ལི་ནང་བཞིན་རྒྱ་གར་རི་རྩ་ཁྲིམས་སི་ནང་ཡོད་མཁན་ནི་སིགས་ཤེ་ཌུལ་ནང་བཞིན་ག་ཟུག་གི་ང་ཏང་ཨེ་པེགས་བོ་ཌི་ཡང་ན་ཡང་རྩེ་ཚོགས་པའི་ནང་ང་སྐྱབས་རྗེ་རིན་པོ་ཆེ་སྐུ་མདུན་ནང་ང་ཏང་ཀ་ལི་བཀའ་དྲིན་ཅན་གུན་ནི་དབུ་སྐྱོང་གི་ནང་ང་ཉེ་ཐུབ་ནང་བློན་ནང་མཉམ་པོ་ང་ཏང་ཞལ་ལྟ་སྐྱོད། དེ་ན་ནང་བཞིན་དེ་ནས་ལ་དྭགས་སི་སྲུང་སྐྱོབ་དེ་ནས་BJP་སི་ལ་དྭགས་ལ་ཁྱོངས་སེ་བཏང་ཅེས་དེ་བོ་ང་ཞའི་ནང་ཁ་ཆད་ཅོས་ཏེ་ཡོད་ཇུ། གཉིས་པ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་རྩ་ཁྲིམས་མ་ཁྲིམས་ཡིག་ག་བསྒྱུར་བྱ་ཁྱོངས་སེ་དེ་བོ་རང་སྐྱོང་ཚོགས་པ་མང་ང་ཤེད་བཅུག་ཅེས་སི་ཕི་ཡ་དེ་ནས་ལས་འཆར་ཅིག་སྔན་ལ་ང་ཏང་གོ་མེན་ལ་སྟད་དེ་ཡོད་དེ་ནོག། དག་ས་རང་སྐྱོང་ཚོགས་པས་དེ་ནས་དེ་བོ་ཤེད་བཏང་སྟེ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་རྩ་ཁྲིམས་མི་ནང་བསྒྱུར་བྱ་ཁྱོངས་ཏེ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་པོ་ང་ཏང་ཕའི་ནན་ཤལ་པ་ཝར་རི་ཐོག་ནས་ང་ཏང་ཨེག་ཛི་ཀིའུ་ཊིབ་པ་ཝར་རི་ཐོག་ནས་ང་ཏང་ཨེཌ་མི་ནིས་ཊ੍རེ་ཊིབ་པ་ཝར་རི་ཐོག་ནས་ཅི་ས་གང་ཐོག་ནས་ང་ཏི་རང་སྐྱོང་ཚོགས་པ་ཤེད་ཅན་ཅོས་སེ་འཕྲུལ་ཅེས་སི་ཕི་ཡ་ང་ཞའི་ནང་དམ་བཅའ་ཡོད་ཇུ། ཨིན་ན་ཟུག་གི་རང་སྐྱོང་ཚོགས་པའི་རྩ་ཁྲིམས་པོ་དང་བུད་ཀ་ནས་ལོ་ལྔའི་རིང་ལ་BJP་ཧྲུལ་ཙ་ན་དེ་ནས་2018་དེ་ལོ་ཨེ་མེན་མེནཊ་སོང་སྟེ་ང་ཏང་རང་སྐྱོང་ཚོགས་པ་དབང་ཆ་མ་མང་པོ་ཞིག་སྔན་ལ་མེད་མཁན་2018་དེ་ལོ་ང་ཏང་ཁྱོངས་ཏེ་ནོག། ད་UT་གྱུར་ཏེ་སྟིང་ནས་དེ་ནས་UT་ནང་མཉམ་པོ་ང་ཏང་གོ་མེན་ནང་མཉམ་པོ་ག་ཟུག་ཟུང་འབྲེལ་ལ་འགྲུལ་དགོས་ཤེས་འདུག། དེ་ཐོག་ག་དེ་ནས་བི་ན་བསྒྱུར་བྱ་ཁྱོངས་ཅེས་ཨིན་ནོག། རང་སྐྱོང་ཚོགས་པའི་ནང་ང་ང་ཏང་དུས་རྒྱུན་དུ་དེ་ནས་གྲོས་བསྡུར་ཅིག་སྤེ་ར་ལུས་སད་པིན། ང་ཏང་ངི་བུ་མོ་གུན་ནི་དབང་ཆ་ཤེད་བཅུག་དགོས་སོག་ཞུས་ཏེ་དེ་ནས་ང་ཞའི་ཡིད་ལ་འཆར་བའི་ནང་ང་ང་ཞའི་ཁས་ལེན་ཅོས་ཏེ་ཡོད། དེ་ནས་ཡོང་ཅེས་ཅན་ནི་རང་སྐྱོང་ཚོགས་པའི་རྩ་ཁྲིམས་མ་བསྒྱུར་བྱ་ཁྱོངས་ཙ་ན་དེ་བའི་ནང་ང་ཝུ་མེན་ཨེམ་པ་ཝར་མེནཊ་ཡང་ན་བུ་མོ་གུན་ན་དབང་ཆ་མང་ང་སྟད་ཅེས་སི་ཕི་ཡ་ང་ཏང་སིཊ་གི་རི་ཛར་ཝེ་ཤན་ང་ཏང་གོ་གནས་གུན་ཁྲིས་ཏེ་ང་ཏང་བདམས་ཏེ་བོར་ཅེས་སི་ཕི་ཡ་ཨི་བི་ན་ང་ཞའི་ཁ་ཆད་ཅོ་ཇུ། ཡང་དེ་ན་ཙོགས་ལ་རང་སྐྱོང་ཚོགས་པ་ང་ཏང་ཚུགས་ཏེ་ལོ་20་ཆ་ནོག། 25་ཆ་ནོག། ཡང་ཨི་ལོ་25་བའི་ནང་ང་ཏང་ཉམས་མྱོང་མང་པོ་ཞིག་ཡོད་ཀྱག། ས་གནས་ཁ་ཅིག་ས་ཆ་དེ་ཐོག་ནས་མ་ཆེན་མོ་ཡོད་ཀྱག། ས་གནས་ཁ་ཅིག་ཨིན་ན་མི་གྲངས་སི་ཐོག་ནས་མ་མཐོན་པོ་ཡོད་ཀྱག། ས་གནས་ཁ་ཅིག་ཡར་རྒྱས་སི་ཐོག་ནས་མ་ནི་རྒྱབ་བ་ལུས་ཏེ་ཡོད་ཀྱག། ཨི་ང་ཏང་ཨི་པོ་པུ་ལེ་ཤན་ཨེ་རི་ཡ་ནང་བེག་ཝར་ནེས་ཚང་ཀ་ནང་བའི་ན་བོར་ཏེ་ཏེ་ནེ་ཀའུན་སི་ལར་རི་ས་ནས་ཀུན་ཌི་ལི་མི་ཊེ་ཤན་ཅོས་ཏེ་ཏེ་ནེ་ང་ཏང་ཕེས་ཏེ་ང་ཏང་ཀའུན་སི་ལར་རི་སིཊ་མང་ང་ཅོ་གོས་ཤེས་ཡོད་དེ་ནོག། ད་ཀི་ང་ཏང་ཡུལ་གུན་ནི་ན་ཡར་རྒྱས་ཆེན་ཏེ་བོ་ང་ཞེ་ཨི་ལས་འཆར་རི་ནང་ང་ཁས་ལེན་ཅོས་ཏེ་ཡོད་རྒྱུ། ཏེ་ན་ཙོགས་ལ་དོན་རྩ་གཉིས་པ་བོའི་ཀ་ང་ཏང་ལ་དྭགས་སི་རིག་གཞུང་ཕྱུག་པོ་ཀ་བོ་ང་ཏང་སྐད་ཡིག་ག་བརྟེན་ཏེ་གནས་ཏེ་ཡོད། ཡང་ཨི་ང་ཏང་བྷོ་ཊི་སྐད་ཡིག་གི་སྲུང་སྐྱོབ་ནང་ཡར་རྒྱས་སི་ཕི་ཡ་ང་ཞེ་ཆ་དོན་ཅོན་ཡོད། ཏེ་བོའི་ནང་ང་དང་པོ་ང་ཏང་ལ་དྭགས་སི་བྷོ་ཊི་སྐད་ཡིག་རྒྱ་གར་རི་རྩ་ཁྲིམས་སི་ལེའུ་བརྒྱད་པའི་ནང་ཁུག་ག་ཆུད་བཅུག་ཅེས་སི་ཕི་ཡ་སྔན་མ་ཙོགས་ལ་ང་ཞེ་ད་རུང་འབད་བརྩོན་ཅོ་ཅེས་ཨིན། ཡང་གཉིས་པ་ལ་དྭགས་ཡུ་ཊི་གྱུར་ཏེ་སྟིང་ན་ང་ཏང་ལ་དྭགས་ཀྱི་ཞུ་བ་ནང་བྷོ་ཊི་ཤི་ན་སྦལ་ཏི་དར་དི་ང་ཏི་ཀ་གུན་ལ་དྭགས་སི་སྐད་ཡིག་སྣ་ཚོགས་ཤིག་ཡོད། ཏེ་གུན་ང་ཏང་ངི་Official Language of UT Ladakh ང་ཏང་ངི་ཡུ་ཊི་ལ་དྭགས་སི་ལས་ཁུངས་ངི་ལས་ཐོག་གི་ཡི་གེ་ཅོ་ཅེས་སི་ཕི་ཡ་ང་ཞེ་ཨི་ཀ་ནེ་ཁ་ཆད་ཅོད། ཡང་ཏེ་ན་ཙོགས་ལ་ང་ཏང་བྷོ་ཊི་དགེ་རྒན་ནི་གོ་གནས་སློབ་གྲྭ་ཚང་མའི་ནང་ཕིང་ཅེས་སི་ཕི་ཡ་ང་ཞེ་ཨི་ཆ་དོན་པའི་ནང་ང་བྲིས་ཏེ་ཡོད། དོན་རྩ་ཆེན་མོ་གསུམ་པ་བོའི་ཀ་New Administrative Unit ང་ཏང་ཡུ་ཊི་གྱུར་ཏེ་སྟིང་ན་ལ་དྭགས་སི་ནང་ང་ལས་ཁུངས་ནང་ཏེ་ནེ་ཚིར་ཀ་མ་མང་པོ་ཞིག་ང་ཏང་ངི་ཕེ་གོས་ཏེ་ཡོད་དེ་ནོག་གཞུང་འཛིན་གྲ་སྒྲིག་གི་ཐོག་ནེ། ཏེ་བོའི་ནང་ང་ཡུ་ཊི་གྱུར་ཏེ་སྟིང་ན་ང་ཏང་ལ་དྭགས་སི་ནང་ང་ཌིས་ཊིག་བརྒྱད་ཅོ་གོས་ཤེས་ཡོད། ཌིས་ཊིག་གཉིས་དག་ས་ང་ཏང་ལེ་ནང་ཀར་གིལ་ཡོད་དེ་ནོག། ཏེ་ཀ་ནན་མ་ཟན་སྐར་ནུབ་ར་ཤམ་བྱང་ཐང་དྲས་ནང་སུ་རུ་སང་ཀུ་ཨི་ཇ་ག་ན་ས་བརྒྱད་པོ་ཏེ་ནེ་ཌིས་ཊིག་སོ་སོ་ཅོ་ཅེས། ཡང་ཏེ་ཌིས་ཊིག་གུན་ནི་ནང་ཁུག་ག་སབ་ཌི་བི་ཞན་བློག་ནའི་བད་ཏེ་སིལ་ནང་པ་ཊ་ཝར་ཧལ་ཀ་ཏེ་ཙོགས་སེ་ཨེཌ་མི་ནིས་ཊེ་ཊིབ་ཡུ་ནིཊ་ཏེ་ནེ་མང་པོ་ཞིག་ཕེ་ཅེས། ཡང་ཏེ་ཚང་མའི་ཀ་ནེ་སི་རིབ་ཨོ་ཕིས་གཅིག་པོ་ཕེ་ཅེས་མན་པ་ལ་ང་ཏང་གཞོན་ནུ་གུན་ན་ཚེ་ཕི་ཏེ་ལས་སྣེ་སྐབས་བང་མ་མང་པོ་བིང་ཅེས་ཨིན་ནོག། ཏེ་ན་ཙོགས་ལ་ང་ཏང་པན་ཅ་ཡད་ཧལ་ཀ་ཆེན་མོ་ཡོད་ས་ཚང་མ་ང་ཏང་གཉིས་ཅོ་ཅེས་གསུམ་ཅོ་ཅེས། རི་བི་ནིའུ་བི་ལེཇ་ཡང་ན་ནམ་བར་དར་རེ་ང་ཏང་ཡུལ་ཆེན་མོ་ཡོད་ས་ཚང་མ་གཉིས་ཅོ་ཅེས་གསུམ་ཅོ་ཅེས་ཡ་ཙམ་ཅོ་གོས་ས་ནང་ཏེ་ཙོགས་ལ་པན་ཅ་ཡད་ཧལ་ཀ་ནང་ཏེ་ནེ་ནམ་བར་དར་རེ་ང་ཏང་རི་བི་ནིའུ་བི་ལེཇ་གུན་ཌི་ལི་མི་ཊེ་ཤན་ཅོ་ཅེས་སི་ཕི་ཡ་ཏེ་ནེ་ང་ཞེ་ན་ཆ་དོན་བོར་ཏེ་ཡོད། དོན་རྩ་ཆེན་མོ་བཞི་པ་གསར་བཞེངས་སི་ཡར་རྒྱས་སི་ཐོག་ནེ་ཟོ་ཇི་ལ་ཊ་ནལ་མགྱོགས་པ་གྲུབ་བཅུག་ཅེས། ཉེ་མོ་པ་དུམ་དར་ཆ་ཤིང་ཀུན་ལེ་ཊ་ནལ་ནང་རགས་ཏེ་མགྱོགས་པ་གྲུབ་བཅུག་ཅེས། སྟག་ལང་ལ་ཊ་ནལ་མཁར་གདོང་ལ་ཊ་ནལ་ལ་ཆུ་ལུང་ལ་ཊ་ནལ་ལེ་ཕི་ཡ་ང་ཏང་སེང་ཤན་ཁྱོངས་ཏེ་མགྱོགས་པ་གྲུབ་བཅུག་ཅེས། ཨིན་ནང་ནེ་སྟག་ལང་ལ་ནང་ལ་ཆུང་ལ་སེང་ཤན་སོང་སྟེ་སར་ཝེའང་ཏེ་ནེ་ཨིན་ན་ཏུས་ལ་BJP་གོ་མེན་ནི་ཏུས་ལ་ཨི་གུན་སོང་སྟེ་ཨིན། ཤིང་ཀུན་ལེ་ཊ་ནལ་ལའང་BJP་གོ་མེན་ནི་ཏུས་ལ་བུད་ཀ་ནེ་ཏུས་གུན་ནེ་ན་སར་ཝེ་སོང་ཚར་ཏེ་ཨིན། སེང་ཤན་སོང་སྟེ། ཏེ་ན་ཙོགས་ལ་ང་ཏང་ངི་ཏུར་ཏུག་ཧ་ནུ་རོཌ་ང་ཏང་ཏུར་ཏུག་པ་ནང་ནུབ་ར་པ་གུན་ནེ་མ་འདོད་དོན་ཆེན་མོ་ཨིན། ང་ཏང་འོ་ཕྱོགས་ནེ་འབྲོག་པ་མི་རིགས་གུན་ནེའང་ཨི་བོ་མ་འདོད་དོན་ཆེན་མོ་ཞིག་ཨིན། ཏེ་བོའི་ཀ་ང་ཞེ་སར་ཀུ་ལར་རོཌ་ཕེ་ཅེས་སི་ཕི་ཡ་ང་ཞེ་ན་ཆ་དོན་ནེ་ན་བོར་ཏེ་ཡོད། ཡང་ཏེ་ན་ཙོགས་ལ་ང་ཏང་ངི་ལེ་ཊའུན་ནི་ནང་ཁུག་ག་ཏེ་ནེ་ཊ੍ރེ་ཕིག་སིས་ཊམ་མེ་ནེཇ་མེནཊ་མ་རྒྱལ་ལ་ཅོ་ཅེས། ཅི་ས་གང་ཐོག་གི་དང་དེ་རིང་གི་ཏུས་ནང་བསྟུན་ཏེ་ང་ཏང་ཊ੍རེ་ཕིག་སིག་ནལ་ལ་ལའིཊ་ཐོག་ག་ཡོད་འགྲོ། ཡང་ང་ཏང་ཌའི་ཝར་ཞན་ཅོ་གོས་ཤེས་ཡོད་འགྲོ། ཡང་པར་ཀིང་ཅོ་གོས་ཤེས་ཡོད་འགྲོ། ཏེ་གུན་ནི་ཐོག་ག་མ་ཤེད་རྒྱལ་ལ་བཏང་སྟེ་ལས་ཅོ་ཅེས་ཨིན། ཡང་ཏེ་ན་ཙོགས་ལ་ལེ་ཇཱས་གྲོན་པོ་ལེ་ཨེར་པོརཊ་པོ་ང་ཏང་ངི་ཨིན་ན་མོ་དི་གོ་མེན་ཡོངས་སེ་སྟིང་ན་ཀ་རོར་480་བཏང་སྟེ་དེ་རིང་ང་ཏང་ཨེགས་པེན་ཤན་མ་ཆེན་མོ་ཅོན་ཡོད། ཏེ་བོ་ཨིན་ཊར་ནེ་ཤ་ནལ་ང་ཏང་ཨེར་པོརཊ་ལ་ད་ནེ་ཀ་ཁྱོང་ཅེས་སི་ཕི་ཡ། ཏེ་ནེ་ཏེ་བོའི་ཀ་ང་ཏང་ལ་དྭགས་ནེ་ཕྱི་རྒྱལ་ལི་ཁག་གུན་ལ་ཁ་ཏང་ཇ་ཧཱཛ་ཆ་བཅུག་ཅེས་སི་ཕི་ཡ། ཏེ་ལ་ཚིར་གུན་མགྱོགས་པ་གྲུབ་བཅུག་ཅེས་སི་ཕི་ཡ་ང་ཞེ་ན་ཁ་ཆད་ཅོན་ཡོད། ཏེ་ན་ཙོགས་ལ་ང་ཏང་ངི་བི་ལཱས་པུར་མ་ན་ལི་ལེ་རེལ་ཝེ་ནེཊ་ཝརཀ་ཞིག་ང་ཏང་མོ་དི་སར་ཀར་རི་སེང་ཤན་ཅོས་ཡོད་པིན། ང་ཏང་ཨི་ཀ་སུ་རེཤ་པར་བུ་ཇི་སྔན་ལ་རེལ་ཝེ་མི་ནི་སི་ཊར་ཡོད་ཟ་ནེ་ཨི་ཀ་སྐྱོད་དེ་སར་ཝེ་བོའི་འགོ་འཛུགས་རྟེན་འབྲེལ་ཁོང་མཛད་དེ་པིན། ཡང་ཏེ་སར་ཝེ་དང་པོ་གཉིས་པ་གསུམ་པ་ཚང་ཀ་སོང་སྟེ་དག་ས་བོའི་ཀ་ལས་འཆར་ཅིག་འགྲུལ་ལིན་ཡོད་དེ་ནོག། ཨི་བོ་ཤེད་བཅུག་སྟེ་མང་ང་མགྱོགས་པ་གྲུབ་བཅུག་སྟེ་ང་ཏང་ས་མཚམས་སྲུང་སྐྱོབ་པའི་ཐོག་ནེ་ཡང་ལ་དྭགས་སི་རྒྱུ་ནོར་དཔལ་འབྱོར་རི་ཡར་རྒྱས་སི་ཐོག་ནེ་ཏེ་ནེ་ལ་དྭགས་ལ་རེལ་ཝེ་ནེཊ་ཝརཀ་མགྱོགས་པ་ལེབ་བཅུག་ཅེས་སི་ཕི་ཡ་ང་ཞེ་ཤེད་བཏང་ཅེས་ཨིན། ཏེ་ན་ཙོགས་ལ་དག་ས་ང་ཏང་ཡུལ་གང་སོང་ཚང་མའི་ནང་ང་རུ་རལ་ནེཊ་ཝརཀ་ང་ཏང་གསར་བཞེངས་ཅོན་ཡོད་དེ་ནོག། མི་མང་པོའི་ཌི་མཱནཌ་ཡོད་དེ་ནོག། ཡུལ་ཅིག་ག་ལིང་རོཌ་ཅོ་གོས་ཤེས་ཡོད་འགྲོ། ཡུལ་ཅིག་ག་མེན་རོཌ་ཅོ་གོས་ཤེས་ཡོད་འགྲོ། ཨི་རུ་རལ་ནེཊ་ཝརཀ་གི་ང་ཏང་རོཌ་པོ་ཚང་མ་མ་མང་པོ་ཞིག་སོ་མ་ཅོ་གོས་ཤེས་ཡོད། མ་མང་པོ་འགྲུལ་ལིན་ཡོད། ཏེ་བོ་ཚང་མ་མགྱོགས་པ་མི་མང་ལ་གྲུབ་བཅུག་སྟེ་ཞབས་ཏོག་གི་ཕི་ཡ་ཡོང་ཅེས་ཅན་ནི་ལོ་ལྔ་པའི་ནང་ཁུག་ག་ང་ཞེ་གྲུབ་བཅུག་ཅེས་སི་ཨི་ཁ་ཆད་ཏེ་ན་བྲིས་ཏེ་ཡོད། དོན་རྩ་ཆེན་མོ་ལྔ་པ་ལ་དྭགས་ལ་ང་ཏང་ཊེ་ལི་འཕྲིན་སྐྱེལ་ལི་དཀའ་ངལ་མ་མང་པོ་ཡོད་དེ་ནོག། ཡང་ཊེ་ལི་འཕྲིན་སྐྱེལ་ང་ཏང་གཙོ་གཞུང་ནང་འབྲེལ་ཀ་ནེ་མ་དོན་རྩ་ཆེན་མོ་ཞིག་ཨིན་ནོག། ཉེ་དུས་བོའི་བུད་ཀ་ནེ་ཏུས་གུན་ནི་ནང་ང་ལ་དྭགས་ལ་མོ་བཱའིལ་ཊ་ཝར་མ་མང་པོ་ཞིག་ཏེ་ནེ་སེང་ཤན་ཅོས་ཏེ་གོ་མེན་ཊི་སི་ཀིམ་USOF་གུན་ནི་ནང་ནེ་ཁྱོངས་ཏེ་ང་ཏང་ཇ་ག་མང་པོའི་ཀ་སེང་ཤན་ཅོས་ཏེ་ཡོད། ཏེ་ཇ་ག་མང་པོ་སར་ཝེ་སོང་སྟེ་ཡོད། ཇ་ག་མང་པོ་ང་ཏང་ཊ་ཝར་རི་ཕི་ཡ་བེས་བཏང་སྟེ་ཡོད། ཡང་ཏེ་ཚང་མ་ མགྱོགས་པ་སྒྲུབ་བཅུག་སྟེ་ད་རུང་ཀ་ཡུལ་གུན་ནི་ན་ཊ་ཝར་སེང་ཤན་མ་ཆ་ཡོད་དེ་ཡུལ་གུན་ནི་ན་མོ་བཱའིལ་ཊ་ཝར་སེང་ཤན་ཆ་བཅུག་སྟེ་ཡང་ཡུལ་མང་པོའི་ནང་ང་ང་ཏང་ཝི་སེཊ་བརྒྱུད་དེ་མང་པོ་ཞིག་གི་ནང་ཁུག་ག་ང་ཏང་ཨི་མར་སེཊ་བརྒྱུད་དེ་ང་ཏང་དེ་ཚང་མའི་ནང་ཊེ་ལི་འཕྲིན་སྐྱེལ་ལ་ཞབས་ཏོག་ཞུ་ཅེས་ཨིན། ཡང་མཉམ་པོ་མཉམ་པོ་ལ་དྭགས་སི་ནང་ང་ང་ཏང་4G 5G ང་ཏང་ཨིན་ཊར་ནེཊ་ནང་འབྲེལ་ཏེ་ང་ཏང་ཡོང་ཅེས་ཅན་ནི་དུས་སི་ནང་ང་མི་ཚེ་མ་ལྷ་མོ་ཅོ་ཅེས་སི་ཕི་ཡ་སློབ་ཕྲུག་གུན་ནི་ཡོན་ཏན་ནང་འབྲེལ་ཏེ་ཁམས་བདེ་ནང་འབྲེལ་ཏེ་ཚོང་འབྲེལ་ནང་འབྲེལ་ཏེ་ལ་དྭགས་གང་པོའི་ནང་ང་ཨིན་ཊར་ནེཊ་རི་ཞབས་ཏོག་མ་རྒྱས་པ་ཕུལ་ཅེས་སི་ང་ཞའི་ཀ་བློ་ཁེལ་ཕུལ་ལད། དོན་རྩ་དྲུག་པ་བོ་ང་ཏང་ཡོན་ཏན་ནང་འབྲེལ་ཏེ་ཡང་སློབ་ཕྲུག་གུན་ནི་དོན་རྩ་གུན་ནང་འབྲེལ་ཏེ་དེ་ནས་ཨིན་དོན་རྩ་མང་པོ་ཞིག་ང་ཏང་ཡོད་དེ་ནོག། རྒྱ་གར་རི་ནང་ང་ནིའུ་ཨེ་ཇུ་ཀེ་ཤན་པོ་ལི་སི་ཞུན་ཅིག་ནང་ཉེ་ཐུབ་ང་ཏང་གོ་བར་མེནཊ་ཨོཕ་ཨིན་ཌི་ཡ་ཁྱབ་བསྒྲགས་ཅོས་མཁན་བོ་ང་ཏང་གླེ་ཌིས་ཊིག་གི་ཀ་ལྡན་ནི་ཀ་ཕབ་ཅེས་སི་ཕི་ཡ་ཡོང་ཅེས་ཅན་ནི་བི་ཇེ་པི་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ཡོན་ཏན་ལས་ཁུངས་ནང་བསྟུན་ཏེ་ང་ཏང་ནིའུ་ཨེ་ཇུ་ཀེ་ཤན་པོ་ལི་སི་ང་ཏང་གླེ་ནང་ང་ཕབ་ཅེས་ལག་ལེན་ནི་ནང་ཕབ་ཅེས་སི་ཕི་ཡ་དེ་ནས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ལས་ཅོ་ཅེས་ཨིན། ཡང་དེ་ན་ཙོགས་ལ་ལ་དྭགས་སི་ཕི་ཡ་ང་ཏང་རྒྱ་གར་གཞུང་ངི་མོ་དི་སར་ཀར་རི་སེན་ཊྲལ་ཡུ་ནི་ཝར་སི་ཊི་ཅིག་ཉེ་ཐུབ་ཀེ་བི་ནེཊ་རི་ནང་ཨེ་པུརུབ་སོང་སྟེ་ཡོད། དེ་བོ་ང་ཏང་མགྱོགས་པ་ང་ཏང་ལག་ལེན་ནི་ཀ་ཕབས་ཏེ་སློབ་ཕྲུག་གུན་ན་སེན་ཊྲལ་ཡུ་ནི་ཝར་སི་ཊི་ནང་ཁུག་ག་ང་ཏང་སློབ་སྦྱོང་བཏང་ཅེས་སི་ང་ཞའི་བརྩོན་འགྲུས་ཅོ་ཅེས་ཨིན། དེ་ན་ཙོགས་ལ་ང་ཏང་མོ་དི་སར་ཀར་ཡོང་སེ་སྟིང་ན་བི་ཇེ་པི་གོ་བར་མེནཊ་ནི་ང་ཏང་ལ་དྭགས་ལ་ལ་དྭགས་ཡུ་ནི་ཝར་སི་ཊི་ཞུས་ཏེ་སེང་ཤན་ཅོས་ཏེ་ཀ་བོ་དག་ས་ང་ཏང་ཝའིས་ཅན་སེ་ལར་སྐོས་ཏེ་དེ་ནས་འཛིན་གྲྭ་ནང་ཚང་མ་ང་ཏང་འགྲུལ་ལེན་ཨིན་ནོག། ད་ལོ་ང་ཏང་ལོག་ཌའུན་ནི་ཅས་ཏེ་སེ་མང་པོ་འགྲུལ་མ་ཐུབ་བ་ནོག། དེ་ནས་ཨི་ལ་དྭགས་ཡུ་ནི་ཝར་སི་ཊི་བོའི་ནང་ཁུག་ག་ད་རུང་ང་ཏང་དགོས་འདོམས་ཅན་ནི་སབ་ཇེཀ་ནང་སི་ཊ੍ރིམ་ནང་དེ་ནས་འཛིན་གྲྭ་མང་པོ་ཞིག་ཕེ་དགོས་ཤེས་ཡོད། དེ་བས་ན་ཀོ་ནས་མང་པོ་ཕིང་དགོས་ཤེས་ཡོད། ཁང་པ་གསར་བཞེངས་ཐོག་ནས་ལས་ཅོ་དགོས་ཤེས་ཡོད། དེ་ལ་དྭགས་ཡུ་ནི་ཝར་སི་ཊི་བོ་མ་བརྟན་པོ་ནང་མཉམ་པོ་སི་ཊེན་ཌན་ཅོས་ཏེ་ང་ཏང་ཧྲུལ་ཅེས་སི་ཀ་ང་ཞའི་བློ་ཁེལ་ཕུལ་ལད། ང་ཏང་ལ་དྭགས་མཚན་ཉིད་སློབ་གྲྭ་ཁང་ Central Institute of Buddhist Studies རིན་པོ་ཆེ་བ་ཀུ་ལ་སྐུ་མདུན་ནི་དམིགས་གཞི་ནང་མཉམ་པོ་1959ལོ་བཙུགས་པིན། ཡང་དེ་བོ་སྔན་མ་ནས་ང་ཞའི་ཁ་ཆད་ཅོ་མཁན་ནང་བཞིན་ཨིན་ན་ང་ཏང་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ལོ་ལྔའི་དུས་ལ་འབད་བརྩོན་ཅོས་ཏེ་ཌིམ་ཡུ་ནི་ཝར་སི་ཊི་ཅོས་ཏེ་ཡོད། ཡང་ཨི་ཌིམ་ཡུ་ནི་ཝར་སི་ཊི་བོ་UGCནང་ཁུག་ག་ཁྱོངས་ཏེ་ཝའིས་ཅན་སེ་ལར་མགྱོགས་པ་སྐོས་ཏེ་ང་ཏང་ཙམ་ཞིག་ཨི་མཚན་ཉིད་སློབ་གྲྭ་ཁང་ངི་ནང་ང་དགེ་རྒན་གུན་ནི་ཕོགས་ནས་རགས་ཏེ་སློབ་ཕྲུག་གུན་ནི་སློབ་སྦྱོང་ནས་རགས་ཏེ་ང་ཏང་སྐོ་ལར་ཤིབ་ནས་ཅི་ས་གང་ཐོག་ནས་དེ་ནས་UGCཐོབ་རིགས་ཐོབ་ཐང་ཚང་མ་འདྲ་འདྲ་ཐོབ་བཅུག་སྟེ་དེ་ནས་ལ་དྭགས་སི་སེན་ཊྲལ་ཡུ་ནི་ཝར་སི་ཊི་ཡང་ཌིམ་ཡུ་ནི་ཝར་སི་ཊི་ཅིག་ཅིག་ང་ཏང་རྒྱལ་ལ་ཅོས་སེ་ཧྲུལ་ཅེས་སི་ང་ཞའི་ཀ་བློ་ཁེལ་ཕུལ་ལད། ལ་དྭགས་སི་ནང་ང་ང་ཏང་གཞུང་ངི་ལས་སྣ་མཛད་མཁན་ཨིན་འགྲོ། ཟུར་རི་ལས་སྣ་མཛད་མཁན་ཨིན་འགྲོ། མ་མང་པོ་ཞིག་ད་རུང་མཐོ་རིམ་སློབ་སྦྱོང་མཛད་ཅེས་སི་ཐུགས་འདོད་བོར་རད། ཡང་ཁོང་ཚང་མའི་ཕི་ཡ་ང་ཏང་ཨིག་ནུ་ཡུ་ནི་ཝར་སི་ཊི་སེན་ཊར་ཞིག་ང་ཏང་ལ་དྭགས་ལ་ཌིས་ཊེནས་ལར་ནིང་ངི་ཕི་ཡ་ཕེ་ཅེས་སི་ང་ཞའི་ཀ་བློ་ཁེལ་ཕུལ་ལད། ང་ཏང་ལ་དྭགས་སི་ཕི་ཡ་མེ་ཌི་ཀལ་ཀོ་ལེཇ་ཞིག་མོ་དི་གོ་བར་མེནཊ་ནས་ང་ཏང་སེང་ཤན་བུད་མཁན་ནི་ན་ནིང་2019ལོ་ང་ཏང་ཅོས་ཏེ་ཡོད། ཡང་དེ་མེ་ཌི་ཀལ་ཀོ་ལེཇ་པོ་དག་ས་ང་ཏང་ཨི་ལོག་ཌའུན་ཆ་མཁན་ནང་ཀོ་རོ་ན་པོ་ཟི་ཊིབ་མང་པོ་ང་ཏང་ཡོང་མཁན་ནི་བཞག་སྟེ་སེ། མེ་ཌི་ཀལ་ཀོ་ལེཇ་སི་ཁང་པ་གསར་བཞེངས་ཅོ་ཅེས་སི་ནང་འགོར་གཞི་སོང་སྟེ་ཡོད། ཡང་དེ་ཕི་ཡ་ཨི་མེ་ཌི་ཀལ་ཀོ་ལེཇ་པོ་ཡོང་ཅེས་ཅན་ནི་ལོ་ལྔའི་ནང་ང་ཨི་ཚིམས་པོ་གྲུབ་བཅུག་སྟེ་དེ་ནས་མེ་ཌི་ཀལ་ཀ་ལཱས་ཚང་མ་ང་ཏང་ལ་དྭགས་ཁོ་རི་ནང་ཁུག་ག་ཧྲུལ་ཅེས་སི་ཕི་ཡ་ང་ཞའི་ཀ་ནས་བློ་ཁེལ་ཕུལ་ལད། ང་ཏང་ཡུལ་ཚང་མའི་ནང་གཞོན་ནུ་མ་མང་པོའི་འདོད་དོན་ཨིན་ནོག། མི་མང་སི་འདོད་དོན་ཨིན་ནོག། དེང་དུས་སི་དགོས་འདོད་མང་ཨིན་ནོག། དེ་ཕི་ཡ་པན་ཅ་ཡད་ཧལ་ཀ་ཚང་མའི་ནང་ང་ལའི་བྲེ་རི་རེ་རེ་ང་ཏང་ཕེ་ཅེས་སི་ཀ་ནས་ཆ་སྟོན་ཕུལ་ལད། དེ་ན་ཙོགས་ལ་པན་ཅ་ཡད་ཧལ་ཀ་ཚང་མའི་ནང་ང་ཀོ་མོན་ཕེ་སི་ལི་ཊི་སེན་ཊར་རེ་རེ་ང་ཏང་ཕེ་ཅེས་པན་ཅ་ཡད་ཧལ་ཀ་གླེ་ཌིས་ཊ੍రిག་གང་པོའི་ནང་ང་ཕེ་ཅེས་སི་ཡང་ང་ཏང་ཁང་པ་གསར་བཞེངས་ཅོས་ཏེ་མི་མང་ལ་ཞབས་ཏོག་གི་ཕི་ཡ་ཕུལ་ཅེས་སི་ང་ཞའི་ཀ་ནས་བློ་ཁེལ་ཕུལ་ལད། ལ་དྭགས་སི་ནང་ང་ཨིན་ཇི་ནི་ཡ་རིང་ཀོ་ལེཇ་ཞིག་ང་ཏང་གོ་བར་མེནཊ་ནི་འཆར་གཞི་ནང་ང་དག་ས་ལྡིང་ངིན་ཡོད། དེ་བོ་མགྱོགས་པ་སེང་ཤན་ཅོས་ཏེ་ང་ཏང་ལ་དྭགས་སི་ནང་ང་བཙུགས་ཏེ་ཨིན་ཇི་ནི་ཡ་རིང་ཀོ་ལེཇ་ཡོང་ཅེས་ཅན་ནི་ལོ་བི་ཇེ་པི་ཡ་ཉེ་ཞའི་བློ་གཏད་མཛད་དེ་བོཊ་སལ་ཏེ་ང་ཏང་ཀའུན་སིལ་བདམས་མ་ན་དེ་བོའི་ནང་ང་ཨིན་ཇི་ནི་ཡ་རིང་ཀོ་ལེཇ་ཡང་ཁྱོངས་ཏེ་ལ་དྭགས་སི་ནང་ཕུལ་ཅེས་སི་ང་ཞའི་བློ་ཁེལ་ཕུལ་ལད། ནེ་ཤ་ནལ་ཨིན་སི་ཊི་ཊུཊ་ཕོར་གསོ་བ་རིག་པ་ང་ཏང་གསོ་བ་རིག་པའི་རིག་གནས་ཆེན་མོ་བོ་ང་ཏང་ཡར་རྒྱས་བཏང་ཅེས་སི་ཕི་ཡ་ལ་དྭགས་སི་ནང་ང་ལ་དྭགས་གཅིག་པོའི་ལྡན་ནི་ཀ་མན་པ་རྒྱ་གར་རྒྱལ་ཡོངས་སི་ལྡན་ནི་ཀ་ནེ་ཤ་ནལ་ཨིན་སི་ཊི་ཊུཊ་ཕོར་གསོ་བ་རིག་པ་མོ་དི་གོ་བར་མེནཊ་ནི་ང་ཏང་སེང་ཤན་བཏང་སྟེ་ཡོད། དེ་གསོ་བ་རིག་པ་ཨིན་སི་ཊི་ཊུཊ་པོ་ལ་དྭགས་སི་ནང་མགྱོགས་པ་ཕེས་ཏེ་དེ་ནས་དེ་ཚང་ཀོ་ནས་མང་པོ་ཕེས་ཏེ་དེ་ཀོ་ནས་ཚང་མའི་ནང་ང་ཏང་སྐངས་ཏེ་ང་ཏང་སློབ་ཕྲུག་མང་པོ་དེ་བོའི་ནང་ང་གསོ་བ་རིག་པའི་སློབ་སྦྱོང་བཏང་ཅེས་སི་ང་ཞའི་བློ་ཁེལ་ཕུལ་ལད། ཏེག་སྐྱིད་ཐང་ངི་ཀ་ཡོད་མཁན་ནི་FCI Food Craft Institute པོ་ང་ཏང་ཊུ་རི་ཛམ་མི་ནིས་ཊྲི་ཕྱོགས་ནས Institute of Hotel Management ཅོ་ཅེས་སི་ཐག་གཅོད་ནན་ཚར་ཏེ་ཡོད། ཡང་དེ་བོ་Institute of Hotel Management ལ་དྭགས་སི་ནང་མགྱོགས་པ་བཙུགས་ཏེ་ང་ཏང་སྐོར་གཡེང་ནང་ལས་འབྲེལ་མཛད་མཁན་ཚང་མ་ལ་དེ་ནས་ང་ཏང་འགྲིམ་འགྲུལ་ཁང་ཕེ་ཅེས་ཨིན་འགྲོ། ང་ཏང་མགྲོན་ཁང་ཆེན་མོ་ཕེ་ཅེས་ཨིན་འགྲོ། ཡང་ང་ཏང་ཅི་ནང་ཅི་ལས་སེ་ཞིག་ཧྲུལ་ཅེས་ཡོད་ནང་དེ་བོ་ཚང་མ་ང་ཏང་ཊྲེ་ནིང་ང་ཏང་ཌི་པི་ལོ་མ་ཀོར་སི་མང་པོ་ཞིག་ཆ་དགོས་ས་ནོག། དེ་བོ་ཚང་མ་ང་ཞའི་ཅོ་ཅེས་སི་བློ་ཁེལ་ཕུལ་ལད། ཨི་བོ་ང་ཏང་ཡོན་ཏན་ནང་སློབ་ཕྲུག་ནང་འབྲེལ་མཁན་ནི་དོན་རྩ་ཨིན། དོན་རྩ་ཆེན་མོ་བདུན་པ་བོའི་ཀ་ཚེ་ཕི་དེ་ལས་སྣེ་སྐོར་རེ་ཀ་ངས་ཚང་མའི་སང་ཁག་ཅན་དེ་བོ་ཞུ་ཨིན། ལ་དྭགས་སི་ནང་ང་ཡོང་ཅེས་ཅན་ནི་དུས་སི་ནང་ང་ཙམ་ཞིག་ང་ཏང་ར་ནང་ཚེ་ཕི་དེ་ལས་སྣེ་ཀོ་ནས་ང་ཏང་ཕིང་ཨིན་ཡ་བིང་ཨིན། ཏེ་བོ་ཚང་མ་ལ་དྭགས་པ་མན་ཁན་ཅིག་ཅིག་ག་ང་ཞེ་ཡོང་ཅུག་ཅེས་མན་ཞུས་ཏེ་ང་ཞེ་བློ་ཁེལ་ཕུལ་ལད། ཏེ་བོའི་ཕི་ཡ་ལ་དྭགས་སི་ཡོང་ཅེས་ཅན་ནི་ང་ཏང་གཞོན་ནུ་ཙམ་ཞིག་སིལ་གོ་ཐོན་ཏེ་ཡོད། ཡང་དང་དེ་རིང་ཡང་སློབ་སྦྱོང་མཛད་དེ་ཡོད། ཏེ་བོ་ཚང་མ་རང་རང་ངི་ང་ཏང་ངི་ཀོ་ལི་ཕི་ཀེ་ཤན་ནང་བསྟུན་ཏེ་རང་རང་ངི་ལོ་ཚད་ནང་བསྟུན་ཏེ་རང་རང་ངི་ཁྱུད་ནུས་པ་རྩལ་ནང་བསྟུན་ཏེ་ཏེ་ང་ཏང་ངི་ཚེ་ཕི་ཏེ་ལས་སྣ་མ་མང་པོ་ཞིག་གི་བེ་ན་སྤེལ་ཅེས་ཨིན། ངེ་རེ་རེ་རེ་ཅོས་སེ་ཞུ་ཡད་ན། ལ་དྭགས་སི་ནང་ཀུ་ག་ཨིན་ན་ཟུག་གི་ཇམ་མུ་ཁ་ཆུལ་ཡོག་ག་ང་ཏང་ཡོད་ཟ་ནེ་ང་ཏང་ཚེ་ཕི་ཏེ་ལས་སྣེ་གོ་ནས་མང་པོ་ཞིག་གོ་མེན་ནི་སེང་ཤན་ཅོ་མེད་པིན། པོསྚ་ཀི་རི་ཨེཊ་ཅོ་མེད་པིན། ཇམ་མུ་ཀ་ཤི་མིར་གོ་མེན་ནི་དེ་རིང་ཡུ་ཊི་ཐོབ་སེ་སྟིང་ན་ང་ཏང་རང་ལ་དྭགས་སི་ཀ་ཨི་དབང་ཆ་ཚང་མ་ཐོབ་པ་ཅིག་ནང་རང་སྐྱོང་ཚོགས་པའི་འདེམས་བསྐོ་ཚར་ཏེ་སྟིང་ན་ཨིན་ན་ཟུག་གི་ང་ཞེ་ཨི་པོསྚ་པོ་ད་སོ་མ་ཀི་རི་ཨེཊ་མ་ནོག། པོསྚ་16,471 ངེ་ང་ནེ་ཕ་ལ་ཞུ་ཨིན་འདུག་སྤེན། ཨི་བོ་སོ་མ་པོསྚ་ཀི་རི་ཨེཊ་ཅོ་གོས་མ་ནོག། ངན་ལ་ཡོད་ཁན་ནི་པོསྚ་ཀའོ་ཇམ་མུ་ཁ་ཆུལ་ལི་གོབ་ནོ་ནི་ནང་ང་མ་སྐང་ང་བོར་ཏེ་ཡོད། ཏེ་བོ་ཚང་མ་ཨིན་ན་འདེམས་བསྐོ་ཚར་ཏེ་སྟིང་ནེ་ང་ཏང་སྐང་ཅེས་ཨིན་ནོག། རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ལྡ་ནེ་ཀ་ཨི་བོའི་སང་ངན་ལ་ང་ཏང་སྐང་ཅེས་ཡོད་པིན། ཉེ་ཞ་ཚང་མས་གཟིགས་ཡོད། ཨི་ལོག་ཌའུན་བོའི་ནང་ང་ཨིན་ཊར་བིའུ་ཀོན་ཌག་ཅོ་ཅེས་ནང་ཏེ་ནེ་རི་ཊན་ཊེསྚ་ཀོན་ཌག་ཅོ་ཅེས་པའི་ནང་ཀུ་ག་ང་ཏང་དུས་མང་པོ་ནང་ཆ་ནོག། ཏེ་ཕི་ཡ་ང་ཏང་ཅོ་མ་ཉན་ན་ནོག། ཡང་རྒྱུ་མཚན་འདྲི་ཡང་ཡོད་དེ་ནོག། རང་སྐྱོང་ཚོགས་པའི་འདེམས་བསྐོ་ཚར་ཏེ་སྟིང་ན་ང་ཏང་གཞོན་ནུ་གུན་ནི་ཕི་ཡ་ང་ཏང་ལེ་ཌིས་ཊིག་ནང་ཀར་གིལ་ཌིས་ཊིག་ཉིས་ཀ་ཐེས་ཏེ་ང་ཏང་གཞུང་ངི་ལས་སྣེ་པོསྚ་16,471 ང་ཏང་སྐང་ཅེས་ཨིན་ནོག། ཏེ་བོ་ཁྱབ་བསྒྲགས་མགྱོགས་པ་ཅོ་ཅེས་ཨིན་ནོག། ཡང་ང་ཏང་ཚེ་ཕི་ཏེ་ལས་སྣ་ནང་འབྲེལ་ཏེ་ང་ཏང་གཞུང་ངི་ལས་སྣ་མ་ཐོབ་མེད་ཁན་མང་པོ་ཞིག་གི་ཟུར་རི་ལས་སྣ་ཕྱག་ལས་མང་པོ་མཛད་ད་ནོག། སྐོར་གཡེང་ནང་འབྲེལ་ཏེ་མཛད་ད་ནོག། ཡང་ཨི་སྐོར་གཡེང་ནང་འབྲེལ་ཏེ་ཕྱག་ལས་མང་པོ་མཛད་ཅེས་སི་ཕི་ཡ་སྐོར་གཡེང་མང་པོ་ང་ཏང་ལ་དྭགས་ལ་ཁྱོང་ཅེས་སི་ཕི་ཡ་ཊེ་ཀིང་རུཊ་སོ་མ་མ་མང་པོ་ཊུ་རིསྚ་སར་ཀཊ་མ་མང་པོ་ང་ཏང་ཡར་རྒྱས་བཏང་གོས་ཤེས་ཡོད། ཊེ་ཀིང་རུཊ་ནང་ཧའི་ཀིང་རུཊ་མང་པོ་ང་ཏང་ཕེ་གོས་ཤེས་ཡོད། ང་ཏང་ཊུ་རི་ཛམ་ཨིན་ཌས་ཊྲི་བོ་མ་ཡར་རྒྱས་རྒྱལ་ལ་བཏང་གོས་ཤེས་ཡོད། ཅི་ས་གང་ཐོག་ནེ་གཞུང་ངི་ཕྱོགས་ནེ་ང་ཏང་རོགས་ཁྱོངས་སེ་སབ་སི་ཌི་ཐོག་ནེ་འགྲོ་ཡ་ང་ཏང་ཨིན་ཊ་རེསྚ་ཉུང་ནེ་ཀ་ལོན་ཁྱོངས་ཏེ་འགྲོ། ཏེ་ཟུག་ཅོས་ཏེ་ང་ཏང་གཞོན་ནུ་ཚང་མ་ཚེ་ཕི་ཏེ་ལས་སྣེ་སྐབས་མ་མང་པོ་ཕུལ་ཅེས་སི་ང་ཞེ་ཀ་བློ་ཁེལ་ཕུལ་ལད། ས་མཚམས་ལ་གནས་ཁན་ནི་གཞོན་ནུ་གུན་ནི་ཡོན་ཏན་ནི་ཐོག་པོ་ང་ཏང་ངི་གཞུང་སྐོར་ནང་ཡ་ང་ཏང་ཡར་རྒྱས་ཅན་ནི་ཡུལ་ཡོད་ས་གུན་ནང་འགྲན་ཟླ་ང་ཏང་འགྲན་བསྡུར་ཅོ་ཐུབ་པ་མི་ནུག་ཞུ་ཁན་བོ་ནང་བའི་ནང་བོར་ཏེ་ས་མཚམས་ལ་ཡོད་ཁན་ནི་ཡུལ་གུན་ན་གནས་ཁན་ནི་ང་ཏང་གཞོན་ནུ་ཚང་མའི་ཕི་ཡ་ཨེག་ཅུ་ཨལ་ལའིན་ཨོཕ་ཀོན་ཊྲོལ་ཡང་ན་ALC སར་ཊི་ཕི་ཀེཊ་རི་ཛར་ཝེ་ཤན་བཏང་སྟེ་ང་ཏང་ས་མཚམས་སི་ང་ཏང་ཡུལ་ལྗོངས་སི་གཞོན་ནུ་གུན་ལ་ཚེ་ཕི་ཏེ་ལས་སྣེ་སྐོ་ནས་ང་ཏང་ཧྲིལ་ཏེ་ཡང་ཁོང་ན་མང་པོ་ཕུལ་ཅེས་སི་ང་ཞེ་ཉེ་ཞ་བློ་ཁེལ་ཕུལ་ལད། ཏེ་ཙོགས་New Startup Funding, Government of India ང་ཏང་རྒྱ་གར་གཞུང་ངི་སི་ཊཱར་ཊབ་སི་ཀིམ་མི་འཆར་གཞི་མང་པོ་ཡོད་དེ་ནོག། ཏེ་བོ་ཚང་མ་ལ་དྭགས་སི་ནང་ང་ཨཱཏྨ་ནིར་བྷར་བྷ་རད་ཨ་བྷི་ཡན་བརྒྱུད་དེ་ཨཱཏྨ་ནིར་བྷར་བྷ་རད་ཨ་བྷི་ཡན་བརྒྱུད་དེ་ང་ཏང་སེལཕ་རི་ལའེན་ང་ཏང་མི་ཤན་ནང་མཉམ་པོ་ལ་དྭགས་སི་ནང་ང་འོ་ཙོགས་སི་འཆར་གཞི་གུན་ཧྲུལ་ཅེས་ཏེ་ཡང་ཏེ་བོ་ཧྲུལ་ཏེ་ང་ཏང་གཞོན་ནུ་གུན་ན་སི་ཊཱར་ཊབ་ཨིན་ཌི་ཡ་བརྒྱུད་དེ་ང་ཏང་སི་ཊཱར་ཊབ་ལ་དྭགས་ཞུས་ཏེ་ང་ཏང་ཚེ་ཕི་ཏེ་ལས་སྣ་སྤེལ་ཅེས་སི་ང་ཞེ་བློ་ཁེལ་ཉེ་ཞ་ཕུལ་ལད། དོན་རྩ་བརྒྱད་པ་བོའི་ཀ་ཞིང་བད་ནང་འབྲེལ་ཏེ་ཨིན་ན་ཟུག་གི་ང་ཏང་ལ་དྭགས་སི་རྒྱུ་ནོར་དཔལ་འབྱོར་བོ་ངས་དུས་རྒྱུན་དུ་བརྗོད། ལེནཌ་བེསྜ་ཨི་ཀོ་ནོ་མི་ཡང་ན་ས་ཞིང་ང་བརྟེན་ཁན་ནི་རྒྱུ་ནོར་དཔལ་འབྱོར་ཞིག་ནང་ནིའུ་ཨི་ཀོ་ནོ་མི་དེང་དུས་སི་ང་ཏང་ཡོང་སྒོ་ཅན་ནི་རྒྱུ་ནོར་དཔལ་འབྱོར་ཞིག་ཡོད་དེ་ནོག། ལ་དྭགས་པོ་མང་ཆེ་ཞིང་བད་ལ་བརྟེན་ཁན་ནི་རྒྱུ་ནོར་དཔལ་འབྱོར་རི་ཀ་ཤེད་ཆེན་མོ་གནས་ཏེ་ཡོད་དེ་ནོག། ཞིང་བད་བརྗོད་ཅིག་ཀྱང་ཨི་བོའི་ནང་ང་ཏུ་རུ་སྒོ་ཕྱུགས་ཡང་ཡོང་ང་ནོག། ང་ཏང་ལེ་ན་ནང་བ་ལེ་ལས་སྣ་ཡོང་ང་ནོག། ང་ཏང་ཤིང་ཏོག་ཅུ་ལི་ཀུ་ཤུ་བད་སྐྱེད་ནང་ཡོང་ང་ནོག། ཨི་བོའི་ཕི་ཡ་ཏེ་ནེ་སེག་ཊར་ཆེན་མོ་ང་ཏང་ཨེག་རི་ཀལ་ཅར་ཌི་ཝེ་ལོབ་མེནཊ་ཡང་ན་ས་ཞིང་བད་སྐྱེད་ནང་འབྲེལ་ཏེ། ཨིན་ན་ཟུག་གི་ཉེ་ཞ་ཚང་མ་ཐུགས་རྒྱུས་ཡོད། Mission Organic Development Initiative ཞུས་སེ་ལ་དྭགས་སི་ནང་ང་མ་ལས་འཆར་ཆེན་མོ་ཞིག་འགྲུལ་ལ་ཏེ་བོ་ཀ་རོར་500་གཞུང་གི་ཕྱོགས་ནེ་ང་ཏང་ཕུལ་ཏེ་ཡོད། ཏེ་ནང་ཁུག་ག་ཏེ་ནེ་ལས་ཚིར་མང་པོ་འགྲུལ་ལེན་ཡོད་དེ་ནོག། ཡང་ཏེ་ལས་ཚིར་ཚང་མ་ཡུལ་རེ་རེ་ནང་རེ་རེ་ལེབ་བཅུག་ཅེས་སི་ང་ཞེ་བློ་ཁེལ་ཕུལ་ལད། ཡང་ཏེ་ཡུལ་ལེ་ན་ལེབ་ཟ་ནེ་ཡུལ་ལེ་ལྡ་ནེ་ཀ་Village Level Farmer Societies བཙུགས་ཏེ། ཏེ་ནེ་ཕར་མར་སོ་སའི་ཊིས་གུན་ནེ་ཏེ་ཡུལ་ལེ་ན་ཅི་དགོས་ཤེས་ཡོད། ཐོན་སྐྱེད་ཀའོ་ཡོང་དགོས་ཤེས་ཡོད། ཐོན་སྐྱེད་ཡོང་ཁན་གུན་ན་ཚོང་ར་ཀ་རུ་ཐོབ་དགོས་ཤེས་ཡོད། ཏེ་གུན་ནེ་ཀ་ང་ཞེ་ལས་ཅོ་ཅེས་སི་ཉེ་ཞ་བློ་ཁེལ་ཕུལ་ལད། ཏེ་ན་ཙོགས་ལ་Women Self Help Group ང་ཏང་མ་མང་པོ་ཡོད་དེ་ནོག། ང་ཏང་བུ་མོ་གུན་ནེ་ང་ཏང་རང་ཁུར་རང་བླངས་ཚོགས་པ་ཞུ་བ་ནང་ཚོགས་པ་མ་མང་པོ་ཡུལ་ལེ་ཀ་ལྡ་ནེ་ཀ་ཡོད་དེ་ནོག། ཚོགས་པ་ཆུང་ཆུང་མི་8་ཅན་མི་10་ཅན་མི་12་ཅན། ཨི་སེལཕ་ཧེལཕ་གུ་རུབ་ཚང་མ་ལ་ང་ཏང་དངུལ་རོགས་ཕུལ་ཏེ་ང་ཏང་ལོན་ནི་སི་ཀིམ་ཚང་མ་མ་ཨིན་ཊ་རེསྚ་ཉུང་ནང་ཤུ་གུ་ལྷ་མོ་ཅོས་སེ་དངུལ་རོགས་ཕུལ་ཏེ་ཡང་ཝི་ལེཇ་ལེ་ཝེལ་ང་ཏང་ཀོ་ཨོ་པ་རེ་ཊིབ་སོ་སའི་ཊིས་ཅོས་ཏེ་ཏེ་ནེ་ཨི་ཡུལ་ལེ་ལྡ་ནེ་སེལཕ་ཧེལཕ་གུ་རུབ་ཚང་མ་རང་རང་ངི་ལག་ཐོག་ན་ཡར་རྒྱས་བཏང་ཅེས་ནང་ཚེ་ཕི་ཏེ་ལས་སྣེ་སྐབས་ཕིང་ཅེས་ནང་ཡོང་སྒོ་ཅན་ནི་ཚོགས་པ་ཅོ་ཅེས་ཀ་བོའི་ཀ་ནེ་གྲོང་པ་རེ་རེ་ནང་རེ་རེ་སེ་ནང་ང་ཕན་ནིན་ཏེ་ཐོག་ག་ང་ཞེ་ལས་ཅོ་ཅེས་ཨིན། ཞབས་ཕྱི་ཞུ་ཅེས་ཨིན། ཚེར་ཏ་ལུ་ལི་ཡར་རྒྱས་སི་ཐོག་ག་ང་ཏང་ལ་དྭགས་སི་ནང་ང་མ་མང་པོ་ཤེད་བཏང་དགོས་ཤེས་ཡོད་དེ་ནོག། བུད་ཀ་ནེ་ ཏུས་ཀུན་ནི་ནང་ང་མ་ངན་མ་ང་ཏང་ཚེར་ཏ་ལུ་ལུ་བོ་ཧོར་ཊི་ཀལ་ཅར་པི་ལན་ཞུས་ཏེ་རྒྱ་གར་གཞུང་ངི་ངོས་ལེན་མེད་དེ་ནོག། ཨིན་ནའང་ངེ་ཞ་ཐུགས་རྒྱུས་ཡོད་བུད་ཀ་ནེ་ལོ་5་བའི་རིང་ལ་སི་བག་ཐོན་བོ་ཧོར་ཊི་ཀལ་ཅར་པི་ལན་ནི་ཚུལ་ལ་ང་ཏང་རྒྱ་གར་རི་ཨི་བོ་ནང་བ་སལ་ཏེ་ཡང་ཨི་བོའི་སྐོར་ལ་རྒྱ་གར་གཞུང་ཡང་འཆར་གཞི་མ་མང་པོ་ཡོད། ལ་དྭགས་སི་ནང་ཁུ་ག་སི་བག་ཐོན་ཀལ་ཊི་ཝེ་ཤན་ང་ཏང་ཚེར་ཏ་ལུ་ལུ་བད་སྐྱེད་དེ་ཕི་ཡ་ཏེ་ནེ་ལ་དྭགས་གང་པོའི་ནང་ང་ང་ཏང་ཀ་རུ་ཀ་རུ་ཅི་ཅོ་གོ་ཤེས་སུ་ལར་ཇི་སྐེལ་ལེ་ཀ་ང་ཏང་འཆར་གཞི་ཆེན་མོ་ཆེན་མོ་ཅོས་ཏེ་མི་མང་ལ་ཡོང་སྒོ་ཅན་ནི་ང་ཅི་ཞབས་ཏོག་ཞུ་ཅེས་ཨིན། ཏེ་ན་ཙོགས་ལ་ང་ཏང་ལ་དྭགས་ས་ཆ་མཐོན་པོ་ནོག། ས་ཆ་གྲང་མོ་ནོག། དགུན་ལ་ང་ཏང་ཚོད་མའི་དཀོན་མོ་ཆ་ནོག། དབྱར་ལ་ང་ཏང་ཚོད་མ་མང་པོ་ཞིག་རྒྱ་གར་ལ་མིན་ཁན་ཀུན་ལ་དྭགས་ལ་མིན་ཐུབ་པ་མ་ནོག། ཏེ་ཕི་ཡ་ལ་དྭགས་སི་ནང་ང་ཚོད་མའི་ཐོག་ནེ་ཡར་རྒྱས་བཏང་ཅེས་སི་ཕི་ཡ་པོ་ལི་ཀར་བོ་ནེཊ་གི་རིན་ཧའུས་ང་ཏང་མ་མང་པོ་ཞིག་བུད་ཀ་ནེ་ཏུས་སི་ན་ཧ་ལམ་1000་ནང་600་ཞིག་ང་ཏང་ཁྱབ་བསྒྲགས་ཅོས་པིན། ཨིན་ན་རང་སྐྱོང་ཚོགས་པའི་ཏུས་ལ་ཏེ་བོའི་ཀ་སྐྱེད་དེ་བུད་ཀ་ནེ་ལོ་5་བའི་ནང་ང་ལ་དྭགས་གང་པོའི་ནང་ང་པོ་ལི་ཀར་བོ་ནེཊ་ང་ཏང་གི་རིན་ཧའུས་ཡུལ་ལི་ད་ནེ་ཀ་ཆུ་ཚོད་ད་ནེ་ཀ་གྲོང་པའི་ད་ནེ་ཀ་ང་ཏང་ཕེས་ཏེ་དབྱར་དགུན་ཚང་མ་ང་ཏང་ལ་དྭགས་པ་ཚང་མ་ལ་ཚོད་མ་སྔོན་པོ་ཐོབ་བཅུག་ཅེས་ཀ་བོའི་ཀ་ནེ་ང་ཏང་ནིའུ་ཊྲི་ཤས་ང་ཏང་ནིའུ་ཊྲི་ཤན་ཨེཌ་ཆེན་ང་ཏང་ཕན་ཅེས་མ་མ་ཀུན་ལ་ནད་པ་ཀུན་ལ་རྒན་རྒོན་ཀུན་ལ་ང་ཏང་མ་ཕན་ཨིན་སྐྱོད་པ་ཏེ་ཐོག་ག་ང་ཞེ་རྒྱལ་ལ་ཅོས་སེ་ལས་ཅོ་ཅེས་ཨིན་ཞུས་ཏེ་ངེ་ཞ་ཞུ་བ་ཕུལ་ཅེས་ལོ་ཁེལ་ཕུལ་ཅེས་ཨིན། ཡུལ་མ་མང་པོ་ཞིག་གི་ནང་ང་ཏང་ཞིང་པ་པའི་ཐོན་སྐྱེད་མང་པོ་ཡོད་དེ་ནོག། དཔེར་ན་ང་ཏང་ཤམ་ཕྱོགས་ལྗོངས་ཀུན་ནི་ན་ཅུ་ལི་ཀུ་ཤུ་སྟར་ག་ཕ་ཏིང་ཞུས་ཏེ་ནུབ་ར་ཀུན་ནི་ན་ཚེར་ཏ་ལུ་ལུ་ནང་ཡང་ང་ཏང་ཐོན་སྐྱེད་མ་མང་པོ་ཡོད་དེ་ནོག། ཏེ་ཚང་མ་ང་ཏང་གྱེན་ལ་ཁྱོང་ཅེས་སི་ཕི་ཡ་ཕུཌ་པྲོ་སེ་སིང་ཡུ་ནིཊས་ང་ཏང་བི་ལོག་གི་ད་ནེ་ཀ་ཅོས་ཏེ་ཏེ་ནེ་ཨི་ཅུ་ལི་ཀུ་ཤུ་ཕ་ཏིང་ཡང་ཅི་ནང་ཅི་ལ་དྭགས་སི་ཐོན་སྐྱེད་ཡོད་ནང་ཏེ་བོ་ཚང་མ་ལ་ང་ཏང་ཝེ་ལུ་ཨེ་ཌི་ཤན་ཅོས་སེ་ཏེ་ཀུན་ནི་ཚད་ནང་སྤུས་ཀ་སྤར་ཏེ་ཏེ་ཀུན་ན་ཡོང་སྒོ་ཅོས་ཏེ་ང་ཏང་རྒྱ་གར་རི་ད་ནེ་ཁྲོམ་ར་ཚང་མའི་ནང་ང་ཏང་བཀལ་དགོས་ཤེས་ཡོད་ཀྱག། ཏེ་ཀུན་ནི་ཀ་ང་ཞེ་བི་ལོག་གི་ད་ནེ་ཀ་ཕུཌ་པྲོ་སེ་སིང་ཡུ་ནིཊ་ཕེས་ཏེ་ཞིང་པ་པའི་ཡོང་སྒོ་ང་ཏང་སྤེལ་ཅེས་སི་ཕི་ཡ་ང་ཞེ་ལོ་ཁེལ་ཕུལ་ལད། ང་ཏང་ལ་དྭགས་སི་གཞུང་འཁོར་ཀུན་ནི་ནང་ང་མང་ཆེ་ཨིན་ན་ཟུག་གི་ནུབ་ར་ནང་ཤམ་བྱང་ཐང་ཀུན་ནི་ནང་ཡོད་དེ་ནོག། འོ་མའི་ཐོག་ནེ་ང་ཏང་ཆུན་པོའི་ཐོག་ནེ་ཚོད་མའི་ཐོག་ནེ་ཏེ་ནེ་མ་མང་པོ་ཞིག་ང་ཏང་ངན་ལ་ང་ཏང་སི་པ་སྐར་ར་ནོག། ཏེ་ནེ་གཞུང་ཞིག་ག་སི་པའི་ཉུང་རིག་ནན་ཀྱག། དག་ས་ཡང་སི་པའི་ནན་ནན་ཡོད་དེ་ནོག། ཏེ་ནེ་ང་ཏང་སི་པ་ཅིག་པའི་ཀ་མགོ་བཀལ་ཏེ་མ་དུག་ག། ང་ཏང་རང་མ་འོ་མ་ཀུན་ཀ་ཟུག་པ་ཀེཊ་ཅོས་སེ་ང་ཏིའི་ཁྲོམ་རའི་ནང་ཁྱོང་དགོས་སེན། ང་ཏང་རང་ངི་ཆུན་པོ་ཀུན་ང་ཏང་ངི་ཀ་ཟུག་ཅོས་ཏེ་ང་ཏང་རང་ཡུལ་ལི་ནང་བཀོལ་དགོས་སེན་ཡ་རྒྱ་གར་ལ་བཀལ་དགོས་སེན། ཡ་ང་ཏང་རང་ངི་ཚོད་མ་ཀ་བོ་ང་ཏང་ཨོར་གེ་ནིག་ཨིན། རྟེན་འབྲེལ་ཅན་ནི་ཞིང་པ་ཏེ་ཀ་ནེ་ཡོང་སེན་ལུད་མ་ཤེས་ཁན་ཨིན་བཅུད་ཅན་ཨིན། ཨི་ཚོད་མ་ཀུན་ང་ཏང་གོ་མེན་ནི་གའིཌ་ལའིན་ནི་ནང་ཆུད་བཅུག་སྟེ་མི་ནིས་ཊྲི་ཨོཕ་ཌི་ཕེན་སི་གའིཌ་ལའིན་ནི་ནང་ SOP ནང་ང་ཏང་ཆུད་བཅུག་སྟེ་ཀ་ཟུག་ང་ཏང་སི་པ་འགྲིམ་དགོས་ཤེས་དུག། ཡ་ང་ཏང་ཁྲོམ་ར་ཡར་རྒྱས་བཏང་དགོས་ཤེས་དུག། ཏེ་ཕི་ཡ་ང་ཏང་འོ་མ་ཆུན་པོ་ཚོད་མ་ཚང་ཀའི་ཕི་ཡ་ཏེ་ནེ་ང་ཏང་མར་ཀེཊ་ཁྲོམ་ར་ནང་ཚོང་ས་ཡོད་ཁན་ཅོ་ཅེས་པོ་ང་ཞེ་ཉེ་ཞ་ལོ་ཁེལ་ཕུལ་ལད། སྐྱོད་པ་ཨི་ཙོགས་སེ་ད་རུང་ང་ཏང་དོན་རྩ་དགུ་པའི་ཐོག་ནེ་ཞུ་ཡོད་ན། རྩལ་དབྱངས་ནང་འབྲེལ་ཏེ་ང་ཏང་གཞོན་ནུ་ལ་དྭགས་སི་ནང་ཡོད་ཁན་ཚང་མ་ས་ཆ་མཐོན་པོ་ན་སྐན་ནང་ཏེ་ནེ་དབུགས་ཐག་རིང་མོ་ཡོད་ཁན་ཙོགས་སེ་གཞོན་ནུ་མ་རྩལ་ཅན་མང་པོ་ཡོད་དེ་ནོག། ཨི་གཞོན་ནུ་ཀུན་ནི་རྩལ་ལ་ཡར་རྒྱས་བཏང་ཅེས་སི་ཕི་ཡ་ང་ཏང་ལ་དྭགས་སི་ནང་ཁུ་ག་ཝརལ་ཌ་ཀ་ལཱས་འཛམ་བུ་གླིང་ངི་ད་ནེ་ང་ཏང་ངི་མལ་ཊི་པར་པས་སི་པོརཊ་སི་ཊེ་ཌི་ཡམ་ང་ཏང་ངི་ལ་དྭགས་སི་ནང་ཕེ་ཅེས། ཡང་ཏེ་ནང་ནེ་ཡང་མལ་ཊི་པར་པས་སི་པོརཊ་སི་ཊེ་ཌི་ཡམ་ང་ཏང་ངི་བི་ལོག་གི་ད་ནེ་ཀ་ཕེ་ཅེས། སབ་ཌི་བི་ཞན་ནི་ད་ནེ་ཀ་ཕེ་ཅེས། ཏེ་ནེ་པན་ཅ་ཡད་ནང་ང་ཏང་ཡུལ་ལི་ད་ནེ་ཀ་ང་ཏང་མལ་ཊི་པར་པས་སི་པོརཊ་ཕིལ་ཌ་ཡང་ན་གྲའུནཌ་ང་ཏང་ངི་ཡུལ་ཚང་མའི་ནང་ཅོ་ཅེས་ཨིན། པན་ཅ་ཡད་ཧལ་ཀ་ཚང་མའི་ནང་ཅོ་ཅེས་ཨིན་གབ་བཅུག་སྟེ། ཏེ་ནེ་ཏེ་བོའི་ཀ་ནེ་ང་ཏང་ངི་ཡུལ་ལི་ད་ནེ་ང་ཏང་ཕྲུ་གུ་ཀུན་ལ་རྩལ་ལ་ཡར་རྒྱས་བཏང་ཉན་ཨིན། པན་ཅ་ཡད་ད་ནེ་ཀ་བཏང་ཉན་ཨིན། ཏེ་སྟིང་ནེ་བི་ལོག་གི་ད་ནེ་ཀ་སབ་ཌི་བི་ཞན་ནང་ཌིས་ཊྲིཀ་གི་ད་ནེ་ཀ་སྐྱོད་དེ་ UT སི་ཊེཊ་ང་ཏང་ད་ནེ་ཀ་བཏང་སྟེ་ང་ཏང་རྒྱ་གར་རི་འགྲན་བསྡུར་ཆེན་མོ་ཚང་མའི་ནང་འཛམ་བུ་གླིང་ངི་ད་ནེ་ཀ་ཨིན་ཊར་ནེ་ཤ་ནལ་ང་ཏང་ཊུར་ན་མེནཊ་ནང་ཅེམ་པི་ཡན་ཤིབ་ཀུན་ནི་ནང་ཐུས་ཉན་ཨིན། ཏེ་ཕི་ཡ་ང་ཏང་ངི་རྩལ་དབྱངས་སི་ཡར་རྒྱས་སི་ཐོག་ནེ་རྩལ་དབྱངས་སི་ཡར་རྒྱས་སི་ཐོག་ནེ་ཨིན་ཕྲ་སི་ཊྲག་ཅར་ཌི་ཝེ་ལོབ་མེནཊ་མ་མང་པོ་ཅོ་དགོས་ཤེས་ཡོད། ཏེ་ཀུན་ང་ཞེ་ཅོ་ཅེས་སི་ཉེ་ཞ་ལོ་ཁེལ་ཕུལ་ལད། ཡང་ཨིན་ཕྲ་སི་ཊྲག་ཅར་ཅིག་པོ་མན་པ་ལ་ང་ཏང་གཞོན་ནུ་ཀུན་ན་སྤོབས་པ་ཡར་རྒྱས་སི་ཕི་ཡ་ང་ཏང་ངི་སར་ཊི་ཕི་ཀེཊ་ཀོརས་མཛད་དགོས་ས་ཏོ། ཡང་ང་ཏང་ཨིན་སི་ཊི་ཊུ་ཤ་ནལ་རི་པུ་ཊེཌ་ཨིན་སི་ཊི་ཊུ་ཤ་ནལ་ཀུན་ནི་ནང་ཨེཌ་མི་ཤན་སལ་དགོས་ཤེས་ཡོད་ཏོ། ཀ་རུ་ཀ་རུ་ང་ཏང་མོ་དི་གོ་མེནཊ་ནི་ཕྱོགས་ནེ་ང་ཏང་ཤེད་བཏང་སྟེ་ང་ཏང་ཕྲུ་གུ་ཆུད་དགོས་ཤེས་ཡོད། ཏེ་བོའི་ནང་ང་ཞེ་ཞབས་ཏོག་ཞུ་ཅེས་སི་ང་ཞེ་ལོ་ཁེལ་ཕུལ་ཅེས་ཨིན། ལ་དྭགས་སི་ནང་ང་དར་ཨིན་ཡོད་ཁན་རྒྱས་ཨིན་ཡོད་ཁན་ང་ཏང་ཨའིས་ཧོ་ཀི་དག་ས་ལ་དྭགས་སི་ཡུལ་ལྗོངས་ཚང་མའི་ནང་ང་རྒྱས་ཨིན་ཡོང་དུག། ཏེ་ཨའིས་ཧོ་ཀི་བོ་ཡར་རྒྱས་བཏང་ཅེས་སི་ཕི་ཡ་ང་ཏང་ཨའིས་ཧོ་ཀི་རིང་བི་ལོག་ཚང་མའི་ནང་ང་རྒྱལ་ལ་ཐོབ་པ་ང་ཏང་སྤུས་དག་པའི་ཨའིས་ཧོ་ཀི་རིང་ང་ཞེ་ཅོ་ཅེས། ཡང་མཉམ་པོ་མཉམ་པོ་ཨའིས་ཧོ་ཀི་ཨི་ཀུབ་མེནཊ་ཀུན་མ་རིན་ཅན་ཡོང་ང་ནོག། ཏེ་ཀུན་ང་ཏང་རང་སྐྱོང་ཚོགས་པའི་ཕྱོགས་ནེ་ང་ཏང་ཉོས་ཏེ་ཨའིས་ཧོ་ཀི་ཊིམ་ཀུན་ན་ཡ་སབ་སི་ཌི་ཐོག་ག་ཉན་དུག་ག་ཡ་རིན་མེད་དི་ཚུལ་ལ་ཉན་དུག། ཏེ་བོ་ལྟས་ཏེ་ང་ཞེ་ཕུལ་ཅེས་སི་ལོ་ཁེལ་ཕུལ་ལད། ཏེ་བོ་མན་པ་ང་ཏང་ རྟ་པོ་ལོ་གི་ཐོག་ནས་ཡིན་འགྲོ། རྐང་རྩེད་པོ་ལོའི་ཐོག་ནས་ཡིན་འགྲོ། ང་ཏང་ཕུཊ་བོལ་ལི་ཐོག་ནས་ཡིན་འགྲོ། སྤོརཊ་སྣ་ཚོགས་ཤིག་ཡོད་དེ་ནོག། སྤོརཊ་ཅི་ས་གང་ཐོག་ག་ཡར་རྒྱས་བཏང་ཅེས་སི་ཕི་ཡ་ཡོང་ཅེས་ཅན་ནི་ཐུགས་སེ་ན་ང་ཏང་ལ་དྭགས་སི་ན་ཡུ་ཊི་གྱུར་ཏེ་སྟིང་ནེ་ཌིས་ཊྲིག་གི་ལྡ་ནེ་སི་ཊེཊ་གི་ལྡ་ནེ་ང་ཏང་ལ་དྭགས་པ་གཞོན་ནུ་གུན་ནི་སྤོརཊ་རི་ཚོགས་པ་བཙུགས་ཏེ་ཏེ་གུན་ན་ང་ཏང་རྩ་ལེན་ཚོགས་པ་བཙུགས་ཏེ་ང་ཏང་རི་ཀོག་ནེ་ཤན་ནང་བཏང་ཅེས་ཏེ་བ་ང་ཏང་ཕན་ཌིང་ཨང་པེ་ནེ་ཡང་ང་ཏང་རང་སྐྱོང་ཚོགས་པའི་ཕྱོགས་ནེ་བཏང་སྟེ་རྩ་ལེན་སང་ང་ཞེ་ཡར་རྒྱས་བཏང་ཅེས་སི་བརྩོན་འགྲུས་ཅོ་ཅེས་པོ་ཉེ་ཞ་ལོ་ཁེལ་ཕུལ་ཅེས་ཨིན། དོན་རྩ་ཆེན་མོ་10པ་བོའི་ཀ་ཁམས་བདེ་ཐོག་ནེ་ང་ཏང་མ་ཨིན་ཕྲ་སི་ཊྲག་ཅར་མང་པོ་ཞིག་ང་ཏང་ཡར་རྒྱས་བཏང་དགོས་ཤེས་ཡོད། ང་ཏང་ཚང་མ་རྒྱུས་ཡོད། ང་ཏང་ལ་དྭགས་སི་ནང་ང་ལེ་ཀར་གིལ་གཉིས་ཀའི་ནང་ཌིས་ཊྲིག་གི་ལྡ་ནེ་ཧོས་པི་ཊལ་གཉིས་མ་ནེ་མེད་མཁན་བེ་བཞག་སྟེ་སེ་ང་ཏང་ངི་ནད་པ་མ་མང་པོ་ཞིག་ལ་དྭགས་ལ་སྨན་བཅོས་མ་ཆ་ང་ཏང་ལྡི་ལི་ཡ་སྐལ་དགོས་སེད། བུད་ཀ་ནེ་ལོ་གུན་ནི་ན་ཨི་བོའི་ཀ་ང་ཏང་ཉེ་ཞ་རང་ཨེམ་པི་ཚུ་ལ་ངའང་ལས་ཅོས་ཡོད། ང་ཏང་རང་སྐྱོང་ཚོགས་པའང་ལས་ཅོས་ཡོད། ད་ཨི་ལས་པོ་ཚང་མ་ཁྲང་སྤོ་སྒྲུབ་བཅུག་སྟེ་ང་ཏང་ལ་དྭགས་སི་ནང་ང་ཀ་བ་ང་ཏང་མེ་ཌི་ཀལ་ཀོ་ལེཇ་ཅིག་སེང་ཤན་སོང་སྟེ་ཡོད། ཏེ་བོ་ཨེམས་ནང་མཉམ་པོ་ཨེ་ཕི་ལི་ཡེཊ་ཅོས་ཏེ་ང་ཏང་ཨེམས་སི་ཡུ་ནིཊ་ཅོས་ཏེ་ང་ཏང་ SNM ཧོས་པི་ཊལ་ནང་སོ་མ་མེ་ཌི་ཀལ་ཀོ་ལེཇ་ཡོང་ཅེས་ཅན་གཉིས་ཀ་ཨེམས་ནང་མཉམ་པོ་ཐུད་དེ་ལ་དྭགས་སི་ནང་ཁུག་ཨང་ཨེམས་སི་ All Indian Institute for Medical Science སི་ང་ཏང་ལ་དྭགས་སི་ནང་ཁུག་ག་ཞབས་ཏོག་ཕུལ་ཅེས། ཡང་མཉམ་པོ་མཉམ་པོ་ང་ཏང་སབ་ཌི་བི་ཞན་ནི་ལྡ་ནེ་ཀ་ཨིན་འགྲོ། ཡང་ང་ཏང་སབ་ཌི་བི་ཞན་ཧེ་ང་ཏང་ཧེལཐ་སེན་ཊར་ཡོད་དོ། པྲའི་མ་རི་ཧེལཐ་སེན་ཊར་ཡོད་དོ། མེ་ཌི་ཀལ་སབ་སེན་ཊར་ཡོད་དོ། མེ་ཌི་ཀལ་ཨེཌ་སེན་ཊར་ཀ་ཡུལ་གུན་ནི་ན་དག་ས་ཡོད་དེ་བོ་ཚང་མ་ཨབ་གྲེཌ་ཅོས་སེ་ཡར་རྒྱས་བཏང་དགོས་ཤེས་ཡོད། བུད་ཀ་ནེ་ལོ་གུན་ནི་ན་ང་ཁ་ཆུལ་གོར་མེན་ཊ་ང་ཏང་ཨི་ཚང་མ་ནང་བ་མ་བཏང་ཨིན་པེན། དག་ས་ང་ཏང་ལ་དྭགས་སི་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཀ་ནེ་ཚང་མ་ནང་བ་ནན་ཅེས་སི་ཕི་ཡ་རང་སྐྱོང་ཚོགས་པའི་མཚན་ཉིད་མེད་པ་འབད་བརྩོན་ཅོ་ཅེས་ཨིན། དག་ས་ཡོད་ཀ་ནེ་ཁམས་བདེ་བརྩོན་ན་ཚང་མ་མིང་ངི་ཐོག་ནེ་ཨབ་གྲེཌ་གཅིག་པོ་མན་པ་ལ་ཨིན་ཕྲ་སི་ཊྲག་ཅར་རི་ཐོག་ནེ་མེན་པ་ཝར་རི་ཐོག་ནེ་ཀོ་ལི་ཊི་ཐོག་ནེ་ཡར་རྒྱས་བཏང་སྟེ་ང་ཏང་ཁམས་བདེ་ཡར་རྒྱས་རྒྱལ་ལ་བཏང་ཅེས་ཨིན། ཡང་ཡུལ་ལྗོངས་མ་མང་པོ་ཞིག་གི་ནང་ང་མེ་ཌི་ཀལ་སེན་ཊར་མ་ཕེ་ཡོད། ཏེ་ཡུལ་ལྗོངས་ཚང་མའི་ནང་ང་མེ་ཌི་ཀལ་སེན་ཊར་སོ་མ་ཕེ་ཅེས་སི་ཕི་ཡ་རང་སྐྱོང་ཚོགས་པའི་འཆར་གཞི་ཞིག་ཕུལ་ཏེ་ཡོད། ཏེ་བོའི་ཀ་ཡང་བཤད་བཏང་སྟེ་ཏེ་བོའི་ནང་ཆུད་དེ་ཡོད་མཁན་གུན་ན་མགྱོགས་པ་སྒྲུབ་བཅུག་ཅེས། མ་ཆུད་དེ་ཡོད་མཁན་གུན་ང་ཏང་མགྱོགས་པ་ཅོས་ཏེ་ཡུལ་ཚང་མའི་ནང་ང་མེ་ཌི་ཀལ་ཨེཌ་སེན་ཊར་ནང་ང་ཏང་སབ་སེན་ཊར་ང་ཏང་ཕེ་ཅེས་ཨིན། ག་ཟུག་གི་ང་ཏང་ལྡི་ལི་ནང་ང་ང་ཏང་མོ་ཧ་ལ་ཀི་ལི་ནིག་ཟེར་ཏེ་མིང་ཅན་ཡོད། ཏེ་སང་རྒྱས་པ་བི་ཇེ་པི་གོ་མེན་ཊ་ནེ་ལ་དྭགས་སི་ནང་ང་ཡུལ་ཚང་མའི་ནང་ཕེ་ཅེས་ཨིན། ཡང་ཏེ་ཡུལ་ཚང་མའི་ནང་ང་ཨམ་ཆི་རེ་རེ་ཡང་ང་ཞེ་ཕུལ་ཅེས་ཨིན། ཀ་བོའི་ཀ་ནེ་ང་ཏང་ཨེ་ལོ་པེ་ཐིག་གི་ཐུག་ཐད་མཁན་ཡོད་དོ། ཡང་ང་ཏང་ཨམ་ཆི་སིས་ཊམ་མ་ཐུག་ཐད་མཁན་ཡོད་དོ། གཉིས་ཀའི་ཞབས་ཏོག་ང་ཏང་ཡུལ་ཚང་མའི་ནང་ང་ཕུལ་ཅེས་ཨིན་ནོག། ཏེ་ན་ཙོགས་ལ་ང་ཏང་ཨ་ཡུཤ་མཱན་བྷ་རད་རྒྱ་གར་གཞུང་ངི་གོལ་ཌེན་ཀཱརཌ་ཨ་ཡུཤ་མཱན་བྷ་རད་ཉེ་ཞ་ཚང་མ་ཐུགས་རྒྱུས་ཡོད། བུད་ཀ་ནེ་ཏུས་སེ་ན་ན་རེན་དར་མོ་དི་སར་ཀར་རི་མི་མང་ཀུན་ལ་ང་ཏང་ཉལ་བ་ཅན་སེན་སས་སེ་ན་བི་པི་ཨེལ་ལི་སང་ཡོག་ག་ཡོང་མཁན་ཀུན་ལ་ང་ཏང་ཨ་ཡུཤ་མཱན་བྷ་རད་དི་གོལ་ཌེན་ཀཱརཌ་ཕུལ་ཏེ་ཡོད། ཀ་བོའི་ཀ་ནེ་སུ་མི་ཞིག་སྨན་བཅོས་ཅོ་སྐྱོད་ད་ཅིག་ནང་ལག་5་ཚག་པ་ལ་ཏེ་ནད་པ་བོ་སྨན་བཅོས་ཅོ་ལ་རྒྱ་གར་གཞུང་ངི་ཕྱོགས་ནེ་ཐོབ་པ། འོ་ཏེ་ན་ཨ་ཡུཤ་མཱན་བྷ་རད་ད་རུང་ང་ཏང་ཡུལ་ཀ་རུ་མ་ལེབ་བ་ཡོད་དེ་གཞུང་ངི་ཕྱོགས་ནེ་ཁྱོངས་སེ་བཏང་ཅེས་ནང་ཡང་གཞུང་ངི་ཚིར་ཀའི་ང་ཏང་སེན་སས་ནང་སེག་ཌེ་ཊ་གུན་ནི་ནང་ཡོད་མེད་ཏེ་གུན་ལ་རང་སྐྱོང་ཚོགས་པའི་ཕྱོགས་ནེ་ཏེ་བོ་ནང་དྲན་འདྲེ་དངུལ་རོགས་ཕུལ་ཅེས་པོ་ང་ཞེ་མི་མང་ལ་ལོ་ཁེལ་ཅོད། ཡང་མཉམ་པོ་མཉམ་པོ་དག་ས་ཡོད་ཀ་ནེ་ང་ཏང་ཧོས་པི་ཊལ་བོའི་ནང་ཁུག་ག་ང་ཏང་ཀེན་སར་རི་ཨོ་པི་ཌི་ཕེ་དགོས་ཤེས་ཡོད། ལ་དྭགས་སི་ནང་ང་རྒྱུས་ཡོད། ང་ཏང་བྷ་ར་ཏི་ཡ་ཇ་ན་ཏ་པར་ཊི་རྒྱུས་ཡོད། ལ་དྭགས་སི་ནང་ང་ཀེན་སར་ཙོགས་སེ་ཏེ་ནེ་ཡང་ང་ཏང་ནད་ཅིན་ཏེ་མ་མང་པོ་ལ་དྭགས་སི་ནང་རྒྱས་ཏེ་ཡོད། ཏེ་བོ་ཚང་མ་ལྡི་ལི་ནང་ང་ཏང་ཅན་ཌི་གར་གུན་ན་ཁྱེར་མ་དགོས་ས་ལ་དྭགས་ཁུ་རི་ཀ་ཊྲིཊ་མེནཊ་ཅོ་ཅེས་སི་ཕི་ཡ་ཏེ་ནེ་ཀེན་སར་ཡུ་ནིཊ་ཙོགས་ཡང་ང་ཏང་ཡུ་ནིཊ་མ་མང་པོ་ཞིག་དག་སའི་ཧོས་པི་ཊལ་ལི་ནང་ང་ཏི་ལ་ག་ཡོད་མཁན་མེད་ན་ཕེ་དགོས་ཤེས་ཡོད། ཏེ་བོ་ཚང་མ་ཡོང་ཅེས་ཅན་ནེ་རང་སྐྱོང་ཚོགས་པའི་ཕེ་ཅེས་སི་ཉེ་ཞ་ལོ་ཁེལ་ཕུལ་ལད། དོན་རྩ་11པ་གློག་ཤུགས་སི་ཐོག་ནེ་ཞུ་བ་ན་གློག་ཤུགས་ང་ཏང་མ་ཁག་ཅན་ཨིན་ནོག། ངས་ཨིན་ན་གསར་སྤེལ་བརྒྱུད་དེ་རྒྱ་གར་གཞུང་ང་མོ་དི་གོ་མེནཊ་ལ་བུད་ཀ་ནེ་ལོ་5འི་རིང་ང་མ་ཐུགས་རྗེ་ཆེ་ཞུ་ཅེས་ཨིན། ང་ཏང་ཀ་ཡུལ་གུན་ནི་ནང་ང་གློག་ཤུགས་མ་ལེབ་བ་ཡོད་པིན། ངས་ཉེ་ཞ་སྤེ་ཕུལ་ལད་ན་ཨུར་བི་སི་ཡུལ་ཨིན་ནོག། ཡ་ཏེ་ན་ཙོགས་ང་ཏང་ཝ་རིས་ཕ་སྟན་ཞུ་བ་ནོག། ང་ཏང་ལར་རྒྱབ་གོང་མ་ཞུ་བ་ནོག། ཏེ་ཙོགས་སི་ཡུལ་གུན་ནི་ནང་ཁུག་གང་ཏེ་ནེ་པོལ་དཀར་པོ་རན་ཏེ་པོལ་དཀར་པོ་ངས་ཏེ་ཕི་ཡ་ཞུས་ཏེ་ཨིན། ཨི་བོ་དིན་དཡལ་ཨུ་པ་དྷྱ་ཡ་གྲ་མིན་ཇོ་ཏི་ཡོ་ཇ་ན་མོ་དི་སར་ཀར་རི་སི་ཀིམ་མི་ནང་ཁུག་ག་ཁྱོངས་ཏེ་ཏེ་ཙོགས་སི་ཡུལ་གུན་ནི་ནང་ཏེ་ནེ་གློག་ཤུགས་རན་ཏེ་ཡོད། སིང་གེ་ལ་ལོག་གུན་ནི་ནང་དང་དེ་རིང་ཡང་རན་ཨིན། སིང་གེ་ལ་ང་ཏང་རྒྱབ་སྟེ་པོལ་ལང་ལེབ་ཚར་ཏེ་ཡོད། ཏེ་བོའི་ཀ་ད་རང་མགྱོགས་པ་རན་ཏེ་ང་ཏང་སྒྲིབ་གླིང་ཚག་པ་ལ་གློག་ཤུགས་བཏང་ཅེས་ཨིན་ནོག། ཏེ་ཙོགས་ང་ཏང་བྱང་ཐང་ངི་ནང་ང་ཐུགས་རྗེ་ཡ་ཚག་པའང་ལེབས་སེ་ཡོད། ཏེ་ཀ་ནེ་མཁར་ནག་གི་དད་ཚག་པའང་ང་ཏང་བཏང་ཅེས་ཨིན་ནོག། ཞུ་ཅེས་སི་དོན་དག་པོ་ང་ཏང་ཅུ་མུར་ནེ་བཏང་སྟེ་ཙམ་ཞིག་ང་ཏང་ད་བྱ་མ་ཚག་པ་ང་ཏང་ལེ་ཌིས་ཊྲིག་གི་ནང་ཡུལ་ཡོད། ཝ་རིས་ཕ་སྟན་ནེ་བཏང་སྟེ་ང་ཏང་སྒྲིབ་གླིང་ཚག་པའི་ཡུལ་ཡོད། ཏེ་ཚང་མའི་ནང་ང་གློག་ཤུགས་ང་ཏང་ངན་མང་པོ་རན་ཏེ་ནོག། རན་ནང་དག་སང་རན་ནེ་ཡོད་ཏེ་ནོག། ཡང་ཏེ་བོ་མན་པ་ལ་སོ་བྷ་གྱ་སི་ཀིམ་ཞུ་ཅིག་ནང་ང་ཏང་སྐྱུ་མར་ཁ་ཙོགས་སི་ནང་ཡུལ་མ་མང་པོ་ཡོད། ཏེ་ཡུལ་གུན་ནི་ནང་ཀ་རུ་ཏར་ནང་ང་ཏང་པོལ་རན་ན་ལ་གོར་ཅེས་ཡོད། ཏེ་ཚང་མའི་ནང་སོ་ལར་ལའིཊ་ཞབས་ཏོག་ཕུལ་ཏེ་གྲོང་པ་གཅིག་གཅིག་ཡང་དེ་རིང་མུན་དིག་ག་མེད་ཞུ་ན་ང་ཞ་འགྲིག་ཅེས་ཡོད། སྐྱོད་པ་ཨི་བོའི་ཕི་ཡ་མོ་དི་སར་ཀར་ནང་བི་ཇེ་པི་ཡ་ཐུགས་རྗེ་ཆེ་ང་ཏང་ཚང་མས་ཞུ་ཅེས་ཨིན་ནོག། ད་ང་ཏང་ཡོང་ཅེས་ཅན་ནི་ཏུས་སི་ནང་ཁུག་ག་ཏེ་བོ་ནང་མཉམ་པོ་མཉམ་པོ་ ང་ཏང་ནཱ་རེན་དར་མོ་དི་སྐུ་མདུན་དོ་2019འི་ཕར་ཝ་རི་ཏ་རིག་གི་3མ་མཚན་ཉིད་སློབ་གྲྭའི་ནང་སྐྱོད་དེ། 220 KV་220ཅན་ནི་ནོར་དརན་གྲིཌ་ང་ཏང་གླེ་ནང་ཐུད་དེ་འགོ་འཛུགས་རྟེན་འབྲེལ་བཅོས་པིན། ཡང་དེའི་སྟིང་ནེ་ང་ཏང་གླེ་ཌིས་ཊིག་གི་ནང་ཁུག་ག་གླེ་ནང་ཁུག་གི་ང་ཏང་ཡུལ་ལྗོངས་མང་ཆེ་བའི་ནང་ངས་ཚང་མ་ཞུ་མེད། མང་ཆེ་བའི་ནང་ང་དེ་རིང་མཚན་ཉི་མ་ང་ཏང་24x7ང་ཏང་གློག་ཤུགས་ཕུལ་ལེན་ཡོད་དེ་ནོག། ཡུལ་ང་ཏང་རེ་པ་གཉིས་པ་རིག་གི་ནང་ང་ཏར་གུན་ལྕང་མའི་ཁྲོད་ཡོད་མཁན་བས་ང་ཏང་བར་བར་ལ་ཌིས་ཊརབ་ཆ་ནོག། དེ་སྤེ་ར་བའང་དྲང་པོ་ནོག། ཇ་ག་གཅིག་གཉིས་ཤིག་ང་ཏང་ཊེག་ནི་ཀལ་ཕོལ་ཡོང་ང་ནོག། དེའོ་མན་པར་རྒྱ་ཆེན་མོའི་ཐོག་ནས་24x7ང་ཏང་གློག་ཤུགས་དེ་རིང་ང་ཏང་གླེ་གཞུང་འཁོར་ལ་ཐོབ་ཨིན་ཡོད་དེ་ནོག། ཨིན་ན་མཚན་ཉི་མ་ལའིཊ་ཐོབ་མཁན་བོ་གློག་ཤུགས་ཐོབ་མཁན་བོ་བྱང་ཐང་ནུབ་ར་ཟངས་དཀར་ཚང་མ་ལ་རན་ཅེས་སི་ཕི་ཡ་རྒྱ་གར་གཞུང་ང་ཀ་རོར་1000ནང་300འཆར་གཞི་ཕུལ་ཏེ་པ་ཝར་མི་ནིས་ཊར་རེ་ཀ་ཡོད། དེའོ་ང་རྒྱུས་ཡོད། དེའོ་ང་ཅེར་བརྩོན་ནིན་ཡོད། ཡོང་ཅེས་ཅན་ནི་ལོ་གུན་ནི་ནང་ང་ཨི་ཀ་རོར་1000ནང་300འཆར་གཞི་བ་ནང་བ་ནན་ཏེ་རང་སྐྱོང་ཚོགས་པས་ང་ཏང་ཨི་བྱང་ཐང་ནང་གཅིག་ནུབ་ར་ནང་གཉིས་ཟངས་དཀར་ནང་གསུམ། ང་ཏང་ནོར་དརན་གྲིཌ་ནང་ཐུད་དེ་ཨལ་ཅི་ཊྲན་སི་མི་ཤན་ལའིན་ནང་ཐུད་དེ་ང་ཏང་མཚན་ཉི་མ་གློག་ཤུགས་ཕུལ་ཅེས་ཨིན། དེའོ་ང་ཅེ་ཉེ་ཞའི་མདུན་ལ་ཨི་ཀ་ཁ་ཆད་ཅོད། དེ་ན་ཙོགས་ལ་ང་ཏང་ཨེ་ནར་ཇི་ཇེ་ནེ་རེ་ཤན་ལ་དྭགས་སི་ནང་ཁུག་ག་གློག་ཤུགས་རང་ངི་མང་པོ་ཞིག་སྤེལ་དགོས་ས་ནོག། དག་ས་ཚག་པ་ང་ཏང་ཨེ་ཨལ་ཅི་ནེ་གློག་ཤུགས་སྤེལ་ཏེ་མི་མང་ལ་ཕུལ་ལ་ནོག། སྔན་མ་མར་རྩེ་ལང་ངི་ང་ཏང་ཧའི་ཌྲལ་པྲོ་ཇེཀ་ནེ་སྤེལ་ལད་པིན། དེ་ཙོགས་པོ་ང་ཏང་སོ་ལར་རི་གློག་ཤུགས་བརྒྱུད་དེ་སྤེལ་དགོས་ཤེས་ཡོད། ང་ཏང་ཇི་ཨོ་ཐར་མལ་བརྒྱུད་དེ་སྤེལ་དགོས་ཤེས་ཡོད། ང་ཏང་ཆུའི་གློག་ཁང་ཆུང་ཆུང་མང་པོ་བཙུགས་སེ་དག་ས་ནུབ་ར་གུན་ནི་ནང་མང་པོ་བཙུགས་ཡོད། དེ་ཙོགས་པོ་ང་ཏང་ཤམ་ཕྱོགས་སེ་མདའ་ནུ་གུན་ནི་ནང་ཡོད་དེ་ནོག། ནུབ་རའི་ནང་ང་ཏང་བོག་དང་ཏུར་ཏུག་ནང་ང་ཏང་ཅམ་ཤེན་ནང་ཚ་ཐི་རོང་དོ་ནང་དེ་གུན་ནི་ཀ་ཡོད་བཅོན་ཡོད་དེ་ནོག། དེའོ་ཚང་མ་མགྱོགས་པ་སྒྲུབ་བཅུག་སྟེ་ད་རུང་ང་ཏང་མང་པོ་བཅོས་སེ་ལ་དྭགས་གང་པོའི་ནང་ང་དེ་ནི་གློག་ཤུགས་སི་དཀའ་ངལ་མ་ནེ་མི་ནེཊ་གཅིག་ཡང་མེད་མཁན་བཅོས་ཏེ་ང་ཞེ་སེལ་ཅེས་སི་བརྩོན་འགྲུས་བཅོ་ཅེས་ཨིན། ཡང་མི་མང་ལ་དེ་བའི་གང་ཡིད་ཆེས་ཕུལ་ཅེས་ཨིན། 9x2 མེ་ག་ཝཊ་ང་ཏང་ཧའི་ཌྲོ་པྲོ་ཇེཀ་ང་ཏང་དག་ས་མདའི་ཀ་འགྲུལ་ལིན་ཡོད་དེ་ནོག། དེ་བའང་ཡོང་ཅེས་ཅན་ནི་དུས་སི་ནང་ཤམ་ཕྱོགས་སི་ཡུལ་གུན་ནི་ནང་གློག་ཤུགས་རྒྱལ་ལ་ཕུལ་ཐུབ་ཨིན། དེའོ་མན་པ་ལ་ང་ཏང་སོ་ལར་པ་ཝར་པ་ལེནཊ་ང་ཏང་7500མེ་ག་ཝཊ་ལ་དྭགས་སི་ནང་ང་སེ་ཀི་གོ་ཝར་མེནཊ་ཨོཕ་ཨིན་ཌི་ཡ་ཕྱོགས་ནེ་སེང་ཤན་བཏང་སེ་སེ་ཀི་ཡ་ང་ཏང་ཀོན་ཊྲེཀ་ནང་ཅི་ཚང་མ་དག་ས་འགྲུལ་ལིན་ཡོད་དེ་ནོག། དེ་བོ་ང་ཏང་ལ་དྭགས་སི་ནང་མགྱོགས་པ་འཆར་གཞི་ཁྱོངས་ཏེ་ལ་དྭགས་སི་ཀ་ན་ལ་དྭགས་སི་ནང་གློག་ཤུགས་སི་དཀའ་ངལ་ཅིག་སེལ་ཅེས་ཅིག་པོ་མན་པ་སོ་ལར་རི་གློག་ཤུགས་སི་ཀ་ནེ་ཉི་མའི་ཤུགས་སི་ཀ་ནེ་ལོ་གོ་ནན་ཏེ་དེ་བོ་ང་ཏང་ལ་དྭགས་ནེ་ཕི་ལོག་ག་བཙོངས་ཏེ་དེ་གུན་ནི་ཀ་ནང་རང་སྐྱོང་ཚོགས་པ་ཡོང་སྒོ་སྤེལ་ཏེ་རང་སྐྱོང་ཚོགས་པས་ང་ཏང་ཡུལ་ལི་ཡང་ཅི་ས་ནར་གུའི་ཡར་རྒྱས་སི་སྐོར་ལ་ཞབས་ཏོག་ཞུ་ཅེས་ཨིན་ཞུས་ཏེ་ངས་བློ་ཁེལ་ཕུལ་ཅེས་ཨིན། ཁོར་ཡུག་སྲུང་སྐྱོབ་ང་ཏང་ངི་མ་ཁག་ཅན་ཨིན་ནོག། ལ་དྭགས་པོ་ཁོར་ཡུག་སི་ཐོག་ནེ་མ་ཁྲོལ་མོ་ན་སེ་གི་ནོག། ཀ་བ་ང་ཏང་ཕྲ་ཇལ་ཨི་ཀོ་སིས་ཊམ་ཞུ་ཡོད། རིའི་སེམས་ཅན་གུན་ཀ་ཟུག་སྲུང་ཨིན། གངས་རི་ནང་ཆུ་མིག་གུན་ཀ་ཟུག་སྐྱོབ་ཨིན། སྤང་རི་ལུང་གུན་ཀ་ཟུག་སྐྱོབ་ཨིན། དེ་ཚང་མའི་ཕི་ཡང་དེ་ནེ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནང་རྟགས་ཅི་ས་གང་ཐོག་ནེ་རྒྱས་པ་བོར་ཅེན་ངེ་ཉེ་ཞུ་དེ་བའང་ཐད་པོ་ནང་མཉམ་པོ་ཞུ་ཨིན། བུད་ཀ་ནེ་2018དེ་ལོ་རང་སྐྱོང་ཚོགས་པའི་རྩ་ཁྲིམས་མ་འགྱུར་བ་བཏང་ཟ་ནེ་དེ་བའི་ནང་ང་སབ་ཇེཀ་ཅིག་ཅིག་ང་ཏང་ཨིན་ཝའི་རོན་མེནཊ་ནང་ཨི་ཀོ་ལོ་ཇི་ང་ཞེ་བོར་ཏེ་ཡོད། ཨིན་ན་ཟུག་གི་སྔན་མ་རང་སྐྱོང་ཚོགས་པའི་རྩ་ཁྲིམས་མི་ནང་ཨིན་ཝའི་རོན་མེནཊ་ནང་ཨི་ཀོ་ལོ་ཇི་རང་སྐྱོང་ཚོགས་པའི་དབང་ཆའི་ནང་ཡོང་བ་མི་རུག་པིན། བུད་ཀ་ནེ་2018དེ་ནང་ང་ཨིན་ཝའི་རོན་མེནཊ་ནང་ཨི་ཀོ་ལོ་ཇི་ཡང་རང་སྐྱོང་ཚོགས་པའི་འཆར་གཞི་ནང་ཁྱོངས་ཏེ་ཡོད། ཡོང་ཅེས་ཅན་ནི་རང་སྐྱོང་ཚོགས་པའི་ནང་ང་ཨེག་ཟི་ཀིའུ་ཊིབ་ཀའུན་སི་ལར་ཅིག་ཅིག་འཛིན་སྐྱོང་ཅིག་ཅིག་ཨིན་ཝའི་རོན་མེནཊ་ནང་ཨི་ཀོ་ལོ་ཇི་ཕི་ཡ་ང་ཏང་སྐོས་ཏེ་ལ་དྭགས་སི་ཨི་ཁྲོལ་མོ་ཁོར་ཡུག་པའི་ཕི་ཡ་ང་ཏང་ལས་ཅོ་བཅུག་ཅེས་ཨིན། ཡང་དེ་བའི་ཕི་ཡ་དག་ས་ཨི་ཀ་ལ་སིར་ངེ་མདོར་བསྡུས་ཞུ་ཡོད་ན། སེང་གེ་གཙང་པོ་ནང་གཅིག་ཤ་ཡོག་གཙང་པོ་ནང་གཉིས། སེ་ཅན་གཙང་པོ་ནང་གསུམ། ཨི་ཚང་མའི་ཀ་དེ་ནེ་ང་ཏང་གཙང་པོ་ང་ཏང་ཡུལ་ལི་ས་ཀྱད་ཀུན་བཅད་མ་བཅུག་ག་ང་ཏང་རི་ཝར་ཊི་རིམ་མིང་ཅོས་སེ་གཙང་པོ་ང་ཏང་ཡུལ་ལི་ནང་ཆུ་བཞུགས་མ་བཅུག་ག་བཀག་ཅེས་ནང་གཅིག། ཡང་གཙང་རྟ་ཀུན་ལ་པབ་ལིག་པཱརཀ་ཅོ་ཅེས་ཀ་ཟུག་ང་ཏང་ཀ་ལོ་ནི་ཡོག་ག་པཱརཀ་ཅོས་ཡོད། དེ་ན་ཙོགས་པོ་སེང་གེ་གཙང་པོའི་སྟག་སྣ་ནེ་བཏང་སེ་ཕེ་ཚག་པ་ལ་ང་ཏང་པཱརཀ་ཅོ་དགོས་ཤེས་ཡོད། ཡང་དེ་པཱརཀ་ནང་མཉམ་པོ་མཉམ་པོ་བིའུ་ཊི་ཕི་ཀེ་ཤན་པྲོ་ཇེཀ་ཀ་བ་ང་ཞེ་མིང་བཏགས་ཡོད། Indus River Beautification Project, Sangam River Beautification Project། དེ་ཙོགས་ང་ཏང་ཀར་གིལ་ལི་ནང་སུ་རུ་རི་ཝར་བིའུ་ཊི་ཕི་ཀེ་ཤན་པྲོ་ཇེཀ་ཞུས་ཏེ་ཨི་རི་ཝར་བིའུ་ཊི་ཕི་ཀེ་ཤན་པྲོ་ཇེཀ་ཀུན་ང་ཏང་ཤ་ཡོག་རི་ཝར་བིའུ་ཊི་ཕི་ཀེ་ཤན་པྲོ་ཇེཀ་ཞུ་ཡོད་ཙོགས་ལ་ང་ཏང་ཨི་རི་ཝར་བིའུ་ཊི་ཕི་ཀེ་ཤན་པྲོ་ཇེཀ་ཀུན་ཀ་རོར་མང་པོའི་ལས་འཆར་འཆར་གཞི་ང་ཞེ་ལྡིང་ཚར་ཏེ་ཡོད། སྤེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་ནང་ནེ་པེ་ནེ་ཡང་བོར་ཏེ་ཡོད། ཡོང་ཅེས་ཅན་ནི་རང་སྐྱོང་ཚོགས་པའི་ཨི་གུན་ནི་ཀ་ལས་ཅོས་སེ་གཙང་རྟ་ཀུན་ལ་པབ་ལིག་པཱརཀ་ཅོ་ཅེས། སའི་ཀལ་ཁྲུལ་ཅེས་སི་ཊྲེག་ཅོ་ཅེས། ཡང་གཙང་པོའི་མཐའ་མའི་རག་གུན་ནི་ཀ་དལ་དོ་གཉིས་ཀ་རྒྱ་ལམ་ཅོས་ཏེ་མི་གུན་ན་ལིང་རོཌ་རང་དེ་ཀ་ནེ་ཕུལ་ཅེས། ཡང་མཉམ་པོ་མཉམ་པོ་རྒན་རྒོན་གུན་ནི་ཐུགས་ཡངས་ནང་དེ་ནེ་སློབ་ཕྲུག་གུན་ནི་ང་ཏང་ཕྲུ་གུ་ཆུང་གུན་ནི་ཐུགས་ཡངས་སི་ཕི་ཡ་ཅིལ་ཌྲེན་པཱརཀ་ཅོ་ཅེས། ཨི་གཙང་རྟ་གུན་ནི་ཀ་དེ་བོ་ང་ཞེ་མི་མང་ལ་བློ་ཁེལ་ཕུལ་ལད། དེ་ན་ཙོགས་ལ་ཀ་གཙང་རྟ་གུན་བཅད་དེ་ང་ཏང་ཡུལ་ལ་ཆུ་བཞུགས་གད་ང་ཏང་ཤ་ཡོག་གི་ནང་ཨིན་འགྲོ། སེང་གེ་གཙང་པོའི་ཀ་ནེ་ཨིན་འགྲོ། ཡ་ཀ་ཡུལ་གྲོག་པོ་ནང་ཡུལ་གུན་ཡོད་དེ་ཚང་མའི་ཀ་ང་ཏང་པྲོ་ཊེག་ཤན་བན་བཏང་སྟེ་ཡུལ་གུན་དེ་ནེ་གཙང་པོའི་ཆུ་ལོག་གུན་ནི་ཀ་ནེ་སྐྱོབ་ཅེས་སི་ཕི་ཡ་ང་ཞེ་བློ་ཁེལ་ཕུལ་ལད། དེ་ན་ཙོགས་ལ་ ཝེསྚ་མེ་ནེཇ་མེནྚ་དག་ས་ང་ཏང་བོམ་ག་ཌེ་ཀ་ཅོས་ཏེ་ཡོད་དེ་ནོག། ཏེ་བོ་རི་ལོ་ཀེཊ་ཅོས་ཏེ་ཡང་ང་ཏང་ན་ས་ཀ་ན་ས་བོའི་ཀ་ནེ་ཡུལ་ནང་མི་མང་སི་ཁམས་བདེ་ནང་ཁོར་ཡུག་ག་མི་གནོད་ཏེ་ཙོགས་གུན་ནི་ཀ་ཁྱེར་ཏེ་ང་ཏང་ནེ་ཅུ་རལ་ཝེ་ནང་ང་ཏེ་ནེ་ཊ੍ರೀཊ་མེནྚ་ཅོ་ཅེས་ཝེསྚ་གུན་ན་ཏེ་བོ་ང་ཞ་ཉེ་ཞ་ལོ་ཀེལ་ཕུལ་ལད། ཏེ་ན་ཙོགས་ལ་ཅིལ་ཌྲེན་པཱརཀ་ང་ཏང་ཡུལ་ལི་ལྡན་ནི་ཀ་པན་ཅ་ཡད་ལྡན་ནི་ཀ་མན་ཡུལ་ལི་ལྡན་ནི་ཀ་ང་ཏང་ཕྲུ་གུ་གུན་ན་ཡང་སྤར་སེ་སེ་ཅིལ་ཌྲེན་པཱརཀ་ཅོ་ཅེས། རི་ཀི་རི་ཨེ་ཤ་ནལ་སེན་ཊར་ང་ཏང་གཞོན་ནུ་གུན་ན་ཨིན་འགྲོ་ཡ་རྒན་རྒོན་གུན་ལ་ཨིན་འགྲོ་ཡ་ཟུར་རེ་ལས་སྣེ་ཀ་ནེ་ཟུར་ལ་གཞུང་ངི་ལས་སྣེ་ཀ་ནེ་ཟུར་ལ་བཞེངས་ཀ་ནེ་ང་ཏང་རི་ཊ་ཡརྜ་ཨོ་ཕི་སར་ཨིན་འགྲོ། ཁོང་ཚང་མའང་ཏེ་ནེ་ང་ཏང་དུས་ཚོད་མ་སྤུས་དག་པོ་ཕུད་ཅེས་སི་ཕི་ཡ་རི་ཀི་རི་ཨེ་ཤ་ནལ་སེན་ཊར་ང་ཏང་ཡུལ་ལི་ལྡན་ཚང་མའི་ཀ་ཅོ་ཅེས་སི་ང་ཞ་ལོ་ཀེལ་ཕུལ་ལད། ང་ཏང་ངི་ལ་དྭགས་སི་ནང་ང་ཡུ་ཊི་གྲུབ་སྟེ་སྟིང་ནེ་ལ་དྭགས་པོ་རང་ངི་རྐང་པའི་ཀ་ལངས་དགོས་ཟེར་ཁན་བོ་ང་ཏང་ཚང་མའི་ཐུགས་འདོད་ཨིན་ནོག། ཀ་བོ་ང་ཏང་སེལཕ་སས་ཊེན་ཞུ་ཡད་སས་ཊེ་ནེ་བལ་ཌི་ཝེ་ལོབ་མེནྚ་ཞུ་ཡད། ཏེ་བོ་གཞུང་གཅིག་པོའི་ཀ་མགོ་བཀལ་ཏེ་མ་འདུག་ག་ང་ཏང་ཟུར་རེ་ཐོག་ནེའང་ཏེ་བོའི་ནང་ཤེད་ཡོང་དགོས། མི་རེ་རེ་ནང་རེ་རེ་སེ་ང་ཏང་ལ་དྭགས་སི་གཞོན་ནུ་ཚེ་ཕི་དེ་ལས་སྣ་མེད་ཁན་གུན་ནེ་ཏེ་ཕི་ཡ་ལ་དྭགས་སི་ནང་ང་ཨི་ཀོ་ཕི་རེན་ལི་ཕེག་ཊི་རི་ཡང་ན་ཨི་ཀོ་ཕི་རེན་ལི་ཨིན་ཌས་ཊི་རི་ཕེ་ཅེས་སི་ཕི་ཡ་ང་ཞེ་མ་ཤེད་བཏང་ཅེས་ཨིན། ཀ་ཨིན་ཌས་ཊི་རི་བོ་ཀ་ཕེག་ཊི་རི་བོ་ཁོར་ཡུག་ག་གནོད་དད། ང་ཏི་ཆུ་ག་གནོད་དད། ལུང་སྤོ་ག་གནོད་དད། ང་ཏི་གཙང་རྟ་ག་གནོད་དད། ང་ཏི་འབྱུང་བ་ལྔ་གནོད་དད། ཏེ་ཙོགས་གུན་ལ་དྭགས་སི་ནང་ཡོང་མི་ཅུག་ཅེས་སི་ཕི་ཡ་རང་སྐྱོང་ཚོགས་པའི་ཅི་ཉན་ནེ་དགག་བྱ་བཏང་ཅེས་ནང་ང་ཏང་སིགས་ཤེ་ཌུལ་ནང་བཞིན་ཀོན་སི་ཊི་ཊུ་ཤ་ནལ་སེཕ་གཱཌ་ལ་དྭགས་ལ་ཀ་ཟུག་ཞིག་ང་ཏང་ཡང་རྩེ་ཚོགས་པ་ཨེ་པེགས་བོ་ཌི་ལྡི་ལི་ང་ཏང་ཧོམ་མི་ནིས་ཊར་ནང་ཉམ་པོ་ཞལ་ཆད་སོང་། ཏེ་བོ་ཚང་མ་ཁྱོང་ཅེས་ནང་ཉམ་པོ་ཉམ་པོ་ལ་དྭགས་སི་ནང་ཨི་ཀོ་ཕི་རེན་ལི་ཨིན་ཌས་ཊི་རི་ནང་ཕེག་ཊི་རི་གུན་སེ་ཊ་ཨབ་ཅོ་ཅེས་སི་ཕི་ཡ་རང་སྐྱོང་ཚོགས་པའི་ཕྱོགས་ནེ་ང་ཏང་རང་ངི་གཞོན་ནུ་གུན་ལ་100%ང་ཏང་རོགས་ཕུལ་ཏེ་གྱེན་ལ་ཁྱེར་ཅེས་ཨིན། དོན་རྩ་13པ་བོ་ང་ཏང་ངི་འཐུང་ཆུ་ནང་གཙང་སྦྲ་ཝ་ཊར་ཨེན་ཌ་སེ་ནི་ཊེ་ཤན་ཀ་ཟུག་གི་ང་ཏང་ཚང་མ་ཐུགས་རྒྱུས་ཡོད། ལ་དྭགས་པོ་ང་ཏང་ཆར་པའི་ཆུ་ཡ་བརྟེན་ཏེ་གནས་ཁན་ནི་ཡུལ་མན། ཁ་བའི་ཆུ་ཡ་བརྟེན་ཏེ་གནས་ཁན་ནི་ཡུལ་ཨིན། ཡང་ང་ཏང་ཡུལ་ལྗོངས་མང་པོ་ཆུ་མིག་སི་ཆུ་ཡ་བརྟེན་ཏེ་གནས་ཁན་ནི་ཡུལ་ཨིན། ང་ཏང་ངི་གངས་རི་གུན་སྐྱོབ་ཅེས་ནང་ཉམ་པོ་ཉམ་པོ་ཆུ་མིག་གུན་སྐྱོབ་ཅེས་ནང་ཉམ་པོ་ཉམ་པོ་གྲོང་པ་རེ་རེ་ནང་རེ་རེ་ཡ་འཐུང་ཆུའི་ང་ཏང་དཀའ་ངལ་གུན་སེལ་དགོས་ཤེས་ཡོད། ཡང་འི་འཐུང་ཆུའི་དཀའ་ངལ་གུན་སེལ་ཅེས་སི་ཕི་ཡ་རྒྱ་གར་གཞུང་ངི་ཇལ་ཇི་ཝན་མི་ཤན་ཞུ་ཅིག་ནང་དག་ས་རྒྱ་གར་རི་འཆར་གཞི་ཆེན་མོ་ཞིག་འགྲུལ་ལེན་ཡོད་ལ་དྭགས་སི་ནང་ང་། འི་འཆར་གཞི་ཆེན་མོ་བོ་མོ་དི་གོ་ཝར་མེནྚ་ནེ་ང་ཏང་ལ་དྭགས་སི་ཕི་ཡང་སེང་ཤན་ཅོས་ཏེ་ཡོད། ཡང་ལ་དྭགས་སི་ནང་ང་2021་2སི་མཇུག་ཚག་པ་ལ་གྲོང་པ་གཅིག་གཅིག་ཡང་ལུས་མ་ཞུགས་ག་འཐུང་ཆུ་པུ་རི་རན་ཏེ་ང་ཏང་ཆུ་བཏང་ཅེས་པེ་ན་རང་སྐྱོང་ཚོགས་པའི་ཅི་ཉན་ནེ་ཤེད་བཅུག་སྟེ་ང་ཏང་ཡོང་ཅེས་ཅན་ནི་བི་ཇེ་པི་ཀའུན་སི་ལར་གུན་ནེ་གྲོང་པ་རེ་རེ་ནང་རེ་རེ་ཆད་མ་བཅུག་ག་ང་ཏང་ཡུལ་ལི་ནང་ང་ཀ་ཟུག་ཞིག་གི་ང་ཏང་ཡོད་དོ། ཨ་མ་ཚོགས་པའི་ནང་ཞིག་ཡོད་དོ། སློབ་གྲྭ་ཞིག་ཡོད་དོ། ཁམས་བདེ་ས་ན་ཞིག་ཡོད་དོ། ཚོགས་པའི་ཨོ་ཕིས་ཞིག་ཡོད་དོ། དགོན་པ་ཞིག་ཡོད་དོ། མ་སཇིད་ཅིག་ཡོད་དོ། ཡང་ང་ཏང་ཅར་ཞིག་ཡོད་དོ། འི་ཚང་མ་ལ་ང་ཏང་འཐུང་ཆུ་པུ་རི་རན་ཏེ་བཏང་ཅེས་སི་ང་ཞེ་ལོ་ཁེལ་ཕུལ་ལད། ཡང་ཉམ་པོ་ཉམ་པོ་ཀ་ཌྲེ་ནེཇ་སིས་ཊམ་བོ་ང་ཏང་གླེ་མུ་ནི་སི་པ་ལི་ཊི་ནང་ང་ང་ཏང་ཅོས་ཏེ་ཡོད། ཇ་ག་མང་པོའི་ཀ་ཏེ་བོ་སྔན་མ་འི་བི་ཇེ་པི་ལོ་ལྔ་རང་སྐྱོང་ཚོགས་པ་ཧྲུལ་ལེ་སང་སྔན་ལ་ཀོང་རེ་སི་རང་སྐྱོང་ཚོགས་པ་ཧྲུལ་ཙ་ནེ་ཉེ་ཞ་ཚང་མས་གཟིགས་ཏེ་ཡོད། ཏེ་པ་ལན་པའི་ནང་ང་མ་གར་བར་མང་པོ་ཅོས་ཏེ་འགྱུར་བ་མང་པོ་ཁྱོངས་ཏེ་ཡོད། ཏེ་སང་ང་ན་LUTF་ཨེ་ང་ཏང་ཀ་ཚེ་རིང་སྐུ་མདུན་སི་ཨི་སི་བཞུགས་ཟ་ནེ་འཆར་གཞི་མ་རྒྱས་པ་ལྡིངས་ཏེ་ཏེ་བོའི་ཀ་གྲབས་གྲོས་ཅོས་ཡོད་པིན། ཨིན་ནའང་ཀོང་རེས་གོ་ཝར་མེནྚ་ཀའུན་སིལ་ལི་ནང་ཡོངས་ཏེ་ཏེ་འཆར་གཞི་བོའི་ནང་ང་མ་གར་བར་མང་པོ་སོང་སྟེ་ཡོད། རེ་རེ་ནང་རེ་རེ་ཞུས་སེ་ཚར་ཅེས་མེད་ཀྱག། ཏེ་ཕི་ཡ་མདོར་བསྡུས་ཅོས་སེ་ངས་ཏེ་བོ་ཞུ་ཡིན། ཡོང་ཅེས་ཅན་ནི་དུས་སི་ནང་ཁུག་ག་འི་ཌྲེ་ནེཇ་སིས་ཊམ་བོ་མ་གྲུབ་པ་ཐེ་རེ་ལ་ཡོད་ཁན་ཚང་མ་གྲུབ་བཅུག་ཅེས། ཡང་འི་MES ཀ་ལོ་ནི་ནེ་ཐུར་ལ་མ་ཐུད་ད་ཡོད་ཁན་ཚང་མ་ཏེ་ཁྲོ་ཐེ་ཅེས་ནང་ཉམ་པོ་ཉམ་པོ་ཏེ་ནེ་འི་བོའི་ནང་ང་ད་རུང་ང་ཏང་ཙམ་ཞིག་ཟོབ་སྐྱོར་ཁྱོངས་སེ་རྒྱལ་ལ་ཅོ་དགོས་ཤེས་ཡོད། ཏེ་བོའི་ཀ་རང་སྐྱོང་ཚོགས་པའི་སྙིང་བཏང་སྟེ་ང་ཏང་ཞབས་ཏོག་ཞུ་ཅེས་ཨིན་ཞུས་ཏེ་མི་མང་ལ་འོ་འི་དོན་རྩ་ཚང་མ་དེ་རིང་ང་ཞེ་ལས་འཆར་རི་ནང་ང་བོར་ཏེ་ཡོད། ཡང་སྟིང་མཇུག་པའི་ཀ་ན་རེན་དྲ་མོ་དི་སྐུ་མདུན་ནེ་ང་ཏང་UT་སལ་ཅེས་ལ་ཐུགས་རྗེ་ཆེ་ཞུ་ཅེས་ང་ཏང་ཞལ་ནེ་སུ་ཚང་མས་མོལ་ལ་ནོག། ད་ལན་ལ་དྭགས་པ་ཚང་མས་བོ་ཊང་སལ་ཏེ་ན་རེན་དྲ་མོ་དི་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་དང་ཉམ་པོ་འི་ལས་འཆར་ཙམ་ཞིག་ང་ཞེ་འི་ཀ་ཡི་གེ་ཐོག་ག་ཕབས་ཏེ་ཡོད། འི་བོ་ཚང་མ་ཏེ་ནེ་ན་རེན་དྲ་མོ་དི་གོ་ཝར་མེནྚ་ནང་ཏེ་ནེ་BJP་པར་ཊི་ང་ཏང་སི་ལོ་གན་ཡོད་དེ་ནོག། སབ་ཀ་སཱཐ་སབ་ཀ་བི་ཀཱས་སབ་ཀ་བི་ཤྭས། ཚང་མ་ཉམ་པོ་ཚང་མའི་ཡར་རྒྱས་ཡང་ཚང་མའི་ལོ་ལྟ་དེ་ང་ཏང་གཞུང་ཞིག་ལ་དྭགས་སི་ནང་ང་རང་སྐྱོང་ཚོགས་པའི་ནང་བཙུགས་ཅེས་ཨིན། ཡང་ཏེ་བོའི་ཕི་ཡ་མི་མང་ལ་ད་ལན་ནི་འདེམས་བསྐོ་སི་ནང་ང་པདྨའི་མེན་ཏོག་གི་བ་ཊན་ནན་ཅེས་སི་ཕི་ཡ་BJP་ཡ་ཕྱོགས་སྐྱོར་ཞུ་ཅེས་ནང་BJP་རང་སྐྱོང་ཚོགས་པའི་ནང་ང་ས་གནས་26གི་ནང་སྤྱི་འཐུས་26དེ་རིང་བཞེངས་ཏེ་ཡོད་ཁན་བོ་ཉེ་ཞའི་ཕྱོགས་སྐྱོར་མཛད་ཞུས་ཏེ་ང་ཞའི་ཞུ་བ་ཕུལ་ཅེས་ཨིན། ཡང་སྟིང་མཇུག་པའི་ཀ་འི་མེ་ནི་ཕེས་ཊོ་བོ་ཏེ་ནེ་བུད་ཁན་ནི་ཟླ་གཅིག་གཉིས་ང་ཞའི་དུས་ཚོད་བཏང་སྟེ་ཏེ་ནེ་པར་ཊི་ཕྱོགས་ནེ་འི་བོའི་ཀ་རི་སརཆ་ཀ་མི་ཊི་འདུག་སྟེ་ཀ་བོའི་ནང་དག་ས་ང་ཏང་BJP་ནང་ང་མ་སྐོ་ལར་རྒྱལ་ལ་རྒྱལ་ལ་ཐུས་ཏེ་ཡོད། ང་ཏང་ཌོག་ཊར་མཛད་ཁན་PhD་མཛད་ཁན་ཡང་ང་ཏང་CEC་མཛད་ཁན་ཨིན་འགྲོ། ཡང་ང་ཏང་རང་སྐྱོང་ཚོགས་པའི་སྤྱི་འཐུས་ལ་བཞུགས་ཁན་གཞུང་ཡང་ང་ཏང་དཔོན་པོ་གོ་གནས་ཀ་བཞུགས་ཏེ་རི་ཊ་ཡར་སྐྱོད་དེ་དེ་རིང་པར་ཊི་ནང་ཕྱག་ལས་མཛད་དད། སོང་པ་འི་ཙོགས་ལ་ང་ཏང་མཁས་པ་མང་པོ་ཞིག་གི་སྡེ་ཞིག་འདུག་སྟེ་རི་སརཆ་ཅོས་ཏེ་ལ་དྭགས་སི་ནང་དགོས་འདོམས་ཅི་འདུག། ཡང་ཏེ་བོའང་བི་ཇེ་པི་ཡ་ཀ་བོ་ཉན་ཅེས་འདུག་ཏེ་གུན་ལྟས་ཏེ་ཀ་བོ་བི་ཇེ་པི་ནེ་ཤ་ནལ་པོ་ལི་སི་ང་ཏང་གོ་མེན་ཊི་པོ་ལི་སི་ཕེ་རེམ་མི་ནང་ཁུག་ག་འདུག་ག་ཏེ་ཙོགས་སེ་འཆར་གཞི་གུན་ང་ཏང་འདེམས་སྐོ་སེ་ན་ཟུན་ཆ་མ་ཅུག་ག་ཁ་སྟངས་མ་ཤད་ད་ལ་ཀ་བོ་ལག་མཐིལ་ལེ་ཀ་ཕབས་ཏེ་མི་མང་ལ་ཕུལ་ཉན་ཅེས་ཡོད། ཏེ་ཙོགས་སེ་ཁ་ཆད་གུན་དེ་རིང་ང་ཞེ་ཅོན་ཡོད་སྐྱོད་པ་ཨི་ཡི་གེ་བོ་ཉེ་ཞེ་གཟིགས་ཏེ་ཏེ་ནེ་ཨི་བེ་ཀ་ཉེ་ཞ་ཨི་ཚིམ་པོ་སྐྱོད་དེ་བི་ཇེ་པི་ཡ་ཕྱོགས་སྐྱོར་མཛད་ཞུས་ཏེ་ང་ཞེ་ཞུ་བ་ཕུལ་ཅེས་ཨིན། གསར་སྤེལ་པ་ལྷན་རྒྱས་ལ་ཉེ་ཞ་ཐུགས་རྗེ་ཆེ། ཨི་ཀ་སྐྱོད་དེ་ཏེ་ནེ་ཨི་ཞུ་ལོན་གུན་མི་མང་ཚགས་པ་འཕྲོད་ཅུག་ཅེས་སི་ཕིའ་ཉེ་ཞ་ཚང་མ་ཐུགས་རྗེ་ཆེ་ཇུ་ལེ།